ມັນກໍຕຽມຕົວບວດລະ ພວກຊິບວດ. ຫຼາຍໆຄົນບໍ່ທັນໄດ້ເຂົ້າໃຈປະເພນີການບວດຢູ່ເດ້. ອະລິຍະປະເພນີຂອງນັກບວດທັງຫຼາຍນີ້ ຕ້ອງບໍ່ມີພິທີກຳຢ່າງອື່ນ ຊຶ່ງເປັນຂອງນອກຄຳສອນພຸດທະເຈົ້າເຂົ້າມາປົນເດ້. ບາງໝ່ອງບາງທີ່ນະ ເມົາເຫຼົ້າຢູ່ກໍເອົາກັນບວດ ແລ້ວກໍທ່ອງຄຳຂານນາກ ຂໍອຸປະສົມບົດບໍ່ທັນໄດ້ ບໍ່ມາຝຶກຫັດດັດນິດໄສອີ່ຫຍັງເລີຍ. ການບວດທີ່ລັກສະນະນັ້ນບວດງ່າຍ ເລີຍບໍ່ໄດ້ເຫັນຄຸນຄ່າ. ແລະ ອີກຢ່າງໜຶ່ງກໍຄືວ່າ ນະ ສະຖານທີ່ວັດນັ້ນໆ ອຸປັດຊານັ້ນໆ ຫຼື ອາຈານທັງນັ້ນໆນະ ບໍ່ໄດ້ຝຶກຫັດ ບໍ່ໄດ້ສຶກສາ ບໍ່ໄດ້ພາວະນາ. ນີ້ສິ່ງສຳຄັນເລີຍ. ອາດຊິມີການສຶກສາຢູ່ໃນພະໄຕປິດົກ ອາດຊິວ່ານັກທຳຕີໂທເອກ ກໍວ່າຢູ່ ແຕ່ວ່າສິ່ງສຳຄັນຄືບໍ່ມີຄວາມຮູ້ຈິງ ບໍ່ມີຄວາມຮູ້ຈິງຈາກການພາວະນານະ ບໍ່ເຂົ້າໃຈແກ່ນແທ້ອະລິຍະສັດສີ່ ປະຕິດຈະສະໝຸບບາດ ແລ້ວກໍບໍ່ເຂົ້າໃຈອະລິຍະປະເພນີຕ່າງໆ ກໍເລີຍເອົາແຄ່ປະເພນີທາງບ້ານໆ ຊຶ່ງເຄີຍກະທຳສືບຕໍ່ກັນມາ ມາເປັນເຄື່ອງຂັດເຄື່ອງຂວາງ. ນັ້ນແຫຼະ ກໍເລີຍວ່າທັງຫຼາຍຢ່າງນີ້ທີ່ເຮົານະ ບວດເອົາບາບ ບວດເອົາບາບ ຫຼື ລົງທຶນຊື້ນະລົກກໍໄດ້. ຮອດມື້ບວດມາບວດໂລດ ບໍ່ຮູ້ຈັກຫຍັງ ເມົາຢູ່ກໍມີ. ເລີ່ມຕົ້ນຕັ້ງແຕ່ການທຳພິທີທາງພາມ ສູ່ຂວັນນາກ ນັ້ນພາມເດ້ ບໍ່ແມ່ນພຸດເດ້ ເປັນປະເພນີຢ່າງໜຶ່ງ ສູ່ຂວັນນາກ ນີ້ກໍຜິດອັນໜຶ່ງແລ້ວ. ແລ້ວກໍມີການກິນເຫຼົ້າ ນີ້ຜິດຢ່າງໜັກເລີຍນີ້ ບັ່ນທອນປັນຍາອອກເລີຍ. ຖ້າວ່າມີເຫຼົ້າແລ້ວ ເປັນອັນວ່າເປັນເຫດແຫ່ງຄວາມເສື່ອມເສຍສະຕິໂລດ ເປັນຜູ້ບໍ່ມີສະຕິ ບໍ່ຮູ້ຈັກຜິດຈັກຖືກ ຄືສະຕິບໍ່ລະລຶກນຶກຊອບເລີຍ ບໍ່ມີສຳມາສະຕິ. ຖ້າບໍ່ມີສຳມາສະຕິ ມັນກໍຜິດມາຕັ້ງແຕ່ສຳມາທິດຖິ ມີຄວາມເຫັນຜິດ ສຳມາສັງກັບໂປ ວາຈາກຳມະ ຜິດເບິດ ບໍ່ມີຄວາມຈິງ. ນັ້ນແຫຼະ ສູ່ຂວັນຈັ່ງຊີ້ ເອົາ ມັນກໍເປັນການ ຄືເອົາພິທີທາງນອກເຂົ້າມາກົບເກື່ອນໄວ້ແລ້ວ ບັດນີ້ກິນເຫຼົ້າເມົາຢາອີກ ມະຫໍລະສົບຄົບງັນຕ່າງໆອີກ ມີການແຫ່ ແລ້ວກໍຫວ່ານນັ້ນຫວ່ານນີ້ອີກ ຫວ່ານອີ່ຫຍັງ ກະລະປະພຶກປະພິກອີ່ຫຍັງນັ້ນບໍ ເຂົາເອີ້ນຫວ່ານອັນນັ້ນບໍ. ຂອງເຮົາບໍ່ເຄີຍເຮັດ ເຮົາບໍ່ຮູ້ຈັກເດ້ ແຕ່ເຮົາເຄີຍເຫັນຢູ່. ນັ້ນແຫຼະ ມີການສະໜຸກສະໜານລື່ນເລີງບັນເທີງ ຈ້າງໜັງ ຈ້າງໝໍລຳ ລົດແຫ່ອີ່ຫຍັງຕຸບໆຕັບໆກັນ ຄິດວ່າບັດນີ້ມີການຂ້າສັດລ້ຽງກັນອີກ. ແຕ່ກີ້ຂ້າງົວຂ້າຄວາຍ ຂ້າໝູ ເປັດ ໄກ່ ຫອຍແຄງ ມະແລງພູ່ ເຫຼົ້າຢາປາປີ້ງ ເຊີນແຂກຜູ້ມີກຽດ ລ້ວນແລ້ວແຕ່ມີແຕ່ຄວາມກັງວົນທັງນັ້ນເລີຍເດ້. ແມ່ນບໍ່ລະ? ໄປເອີ້ນຜູ້ນັ້ນແດ່ ໄປເອີ້ນຜູ້ນີ້ແດ່ ໄປຫາຜູ້ນັ້ນແດ່ ໄປຫາຜູ້ນີ້ແດ່. ບັດນີ້ກໍເອົາຜູ້ໃດຜູ້ໜຶ່ງມາເປັນປະທານໃຫຍ່ ເປັນແຂກຜູ້ມີກຽດ ກໍໄດ້ຈັດເຫຼົ້າຢາ ເຫຼົ້າດີໆໄວ້ໃຫ້ເຂົາ ເຫຼົ້າທີ່ມີລາຄາແພງແຫຼະ ທີ່ວ່າເຫຼົ້າດີ. ອັນໃດທີ່ວ່າດີນັ້ນແຫຼະ ຮັ່ງເລວຄັກ ຮຽກວ່າຈັ່ງຊັ້ນແຫຼະ. ບາດນີ້ສູ່ຂວັນນັ້ນດີແລ້ວ ກໍລ້ຽງ ຂ້າໝູ ຂ້າງົວ ຂ້າຄວາຍ ຂ້າປາ ຫອຍແຄງ ມະແລງພູ່ ເປັດ ໄກ່ ສາລະພັດແຕ່ຊິຂ້າ ນີ້ກໍບໍ່ໄດ້ແລ້ວ ຈັກບໍ່ລະ? ກິນເຫຼົ້າເຂົ້າໄປປຶບ ເສຍສະຕິເສີມ ຊ້ຳຕື່ມ ຜິດເບິດ ນັ້ນແຫຼະ. ບາດນີ້ຜູ້ບວດກໍບໍ່ຮູ້ຈັກມາຝຶກນິດໄສ ບ້ານເຮົາເອີ້ນວ່າເຂົ້ານາກ. ນາຄະນີ້ແປວ່າຜູ້ປະເສີດເດ້ ບໍ່ແມ່ນງູ ແຕ່ວ່າລະ ມາທຳໃຫ້ເຖິງຄວາມປະເສີດ ຫຼື ຜູ້ປະພຶດຄວາມປະເສີດນັ້ນເອງ ເອີ້ນວ່າມາເຂົ້ານາກ ມາຂານນາກ. ບາດນີ້ຈັກຂານນາກວ່າຈັ່ງໃດບໍ່ຮູ້ຈັກ ມີຜູ້ພາວ່າ ນັ້ນ ເຫັນບໍ່ລະ? ບາດນີ້ໄປບວດເອົາງ່າຍໆ ລັກສະນະນັ້ນເປັນໂມຄະ ຢ່າລືມ ເປັນໂມຄະ ບໍ່ຕົງຕ້ອງຕາມພະວິໄນພ້ອມ ເປັນໂມຄະເດີ. ເລີຍວ່າພວກນີ້ບວດເອົາບາບ ເອົາຜ້າເຫຼືອງມາຫົ່ມຊື່ໆ ໂກນຫົວຊື່ໆ ເມົາຢູ່ ບວດເອົາບາບ. ລົງທຶນສູ່ນະລົກ ພວກລົງທຶນກໍດີ ຈ້າງໜັງ ຈ້າງໝໍລຳ ບາດນີ້ ເອົ້າ ຄິດເບິ່ງເດີ ຕອນເປັນງານນັ້ນນະ ຕີກັນ ຂ້າກັນ ແມ່ນບໍ່? ບາງໝ່ອງຟາດລະເບີດໃສ່ກັນ ຍິງກັນຕາຍ ແທງກັນຕາຍ. ຜົວກັບເມຍໄປເບິ່ງໝໍລຳ ຜົວກໍມັກຍ່ອງໄປຫຼິ້ນໜ້າຮ້ານໜ້າຫຍັງ ເມຍກໍຜິດກັນກັບຜົວ ຜົວ ສາລະພັດ ມັນເປັນບຸນຢູ່ບໍ່? ມັນຕົງຕ້ອງຄຳວ່າບຸນຢູ່ບໍ່? ບຸນຄືຄວາມສະຫງົບເຢັນ. ບຸນພາຍນອກ ນີ້ຄືຈັ່ງພວກເຮົາເຮັດຢູ່ດຽວນີ້ນີ້ ສະຫງົບລຽບຮ້ອຍດີໂດຍພາຍນອກ ໝາຍເຖິງບຸກຄົນ ບໍ່ເອະອະໂວຍວາຍ ບໍ່ກະໂຫຼກກະເຫຼກ ບໍ່ມີສຽງອຶກກະທຶກຄຶກໂຄມ ນີ້ສະຫງົບ ຮຽກວ່າບຸນພາຍນອກ. ບຸນພາຍໃນຄືເກີດຄວາມສະຫງົບເຢັນໃຈ ບໍ່ໄດ້ກັງວົນ ບໍ່ໄດ້ເຮົາຮ້ອນວ່າ ອັນໂຕະທ່ານນາຍົກເຫຼົ້າເບິດແລ້ວ ໂຕະທ່ານຮອງເຫຼົ້າເບິດແລ້ວ ເຫັນບໍ່ຊັ້ນ? ຈົ່ງແນວດີໆ ຊີ້ນສັນ ກ້ອຍຕັບ ໃຫ້ທ່ານຮອງ ໃຫ້ທ່ານນາຍົກ ແມ່ນບໍ່ຊັ້ນ? ຈັ່ງຊັ້ນແລ້ວ ກັງວົນບໍ່ລະ? ຢ້ານແຕ່ເຂົາຕິ ຢ້ານແຕ່ເຂົາຕຳໜິ ຢ້ານແຕ່ເຂົາບໍ່ວ່າດີ. ພວກເຈົ້າຄິດວ່າຊິເປັນບຸນຢູ່ບໍ່? ລົງທຶນສູ່ນະລົກລ້ວນໆ ນັ້ນລະເປັນຄວາມຈິງທັງເບິດນັ້ນແຫຼະ. ຖ້າເຮົາເວົ້າອອກໄປລັກສະນະນີ້ກະ ມັນເປັນປະເພນີຢູ່ນະ. ປະເພນີພໍ່ກັບແມ່ພາເຮັດມາ ປູ່ຍ່າຕາຍາຍພາເຮັດມາ ເອົາ ປະເພນີຂອງພວກເຈົ້າ ມັນພາພວກເຈົ້າລົງນະລົກ ພວກເຈົ້າກໍຊິເອົາຢູ່ບໍ່? ແມ່ນບໍ່ລະ? ເປັນຊັ້ນຕົວະ ກໍຄິດເບິ່ງອັນສະໄໝພຸດທະການ ພະໂມກຄັນລາ ພະສາລີບຸດ ທັງລວຍຕົວະ ຄືບໍ່ໄດ້ໄປຈັດງານລ້ຽງອີ່ຫຍັງເນາະ? ຄືມາບວດສອງພະອົງເພິ່ນ ແລ້ວກໍນຳບໍລິວານມາ ຜູ້ລະ 250 500 ຕົວະ. ຫຼາຍງານໃຫຍ່ຂະໜາດນັ້ນ ເປັນຫຍັງຄືບໍ່ຈັດ? ມັນຊິບໍ່ຈັດວ່າ 100 ປີທີ່ແລ້ວບໍ່ລະ? ເຂົາເຈົ້າທັງລວຍຕົວະ ສົມບັດຜູ້ລະ 80 ໂກດ 80 ໂກດແລ້ວ ຈັ່ງຊັ້ນແລ້ວ. ນັ້ນແຫຼະ ຍາກ ແມ່ຄົວກໍເທິງເຮັດເທິງຮ້ອນ ເທິງສູນເທິງດ່າກັນ. ແມ່ຄົວກໍເທິງລັກຜົງຊູລົດນ້ຳປາ ແລະກ້ອນຊີ້ນ. ພໍ່ຄົວກໍເອົາຊີ້ນສັນ ແລະຂາໄປແລ້ວເນາະ. ແຕ່ນັ້ນນີ້ກໍເອົາໄປແລ້ວພຸ້ນ ຫາງໝູ ໝູກໍດີ ເອົາຕີນໝູໄປແລ້ວ ໄວ້ແຕ່ເອົາໄປສຸກ. ໂອ້ ສາລະພັດ ບາງພວກເອົາໄປຫຼາຍໆ ໄປລອດຮົ້ວໄປ ຜົງຊູລົດເຮ່ຍອອກນຳພົກຊີ້ນເນາະ. ສາລະພັດເດ້ ແຕ່ຊິເປັນເດ້. ເຂົາດຽວກໍທຳທ່າບອກອັນອີ່ນັ້ນມາແດ່ ນັ້ນກໍຝາກກັນເມືອຕົວະ ກູຍາກ. ນີ້ ຜົງຊູລົດນ້ຳປາເຮ່ຍສະຊາຍ ເຍອະແຍະ ແລະ ຫຼາຍຢ່າງເດ້ທີ່ມັນຜິດກັບອະລິຍະປະເພນີ. ອະລິຍະແປວ່າຜູ້ໄມ່ບຽດບຽນເດ້. ປະເພນີຂອງຜູ້ໄມ່ບຽດບຽນນີ້ ມາເຂົ້ານາກ ມາດັດນິດໄສ ມາຝຶກຕົນເອງໃຫ້ເປັນຜູ້ປະເສີດ. ເອີ້ນນາຄະ ແປວ່າຜູ້ປະເສີດ ມາເຂົ້ານາກ. ເມື່ອໃດເພິ່ນກໍເບິ່ງນິດໄສໄປເດ້. ນີ້ເຫັນບໍ່ນະ ເຈັດ ຍັງຫ້າ ໜີສອງ ເຫັນບໍ່ລະ? ມັນບໍ່ແມ່ນທຳມະດາເດ້ ຢູ່ນີ້. ບໍ່ແມ່ນວ່າຄຽດກັບເມຍມາຮອດ ກູຊິເຮັດໃສ່ມຶງ ກູຊິບວດປະມຶງ ແລ້ວຈັ່ງໃຫ້ເຂົາມາງໍ້ ຄວາມໝາຍມັນນັ້ນເນາະ. ນັ້ນນະ ອີ່ຫຼີນີ້ແຫຼ້ວ ແບບວ່າເຮັດໃສ່ນາ. ຢ່າເອົາວັດມາເປັນເກມເຖີນ ໃຜກໍດີເນາະ. ຈັ່ງຊັ້ນແຫຼ້ວ ຫຼາຍຢ່າງທີ່ເຮົາບໍ່ເຂົ້າໃຈ. ເມື່ອເຮົາຝຶກຫັດຂານນາກທ່ອງເບິ່ງ ເຂົາເຈົ້າກໍເບິ່ງນິດໄສໄປນຳ. ເປັນຕາສອນໄດ້ບໍ່ໄດ້ເດ້. ບໍ່ແມ່ນວ່າຊິມາເອົາແຕ່ໃຈ ມາຮອດຈັກບວດ ຈັກບວດເອົາໂລດ. ມັນໄປອ່ານໜັງສືວ່າທາງໃດ ພະອະລະຫັນເປັນຈັ່ງໃດ ມຶງຄືຢາກບວດແທ້ເນາະ. ສັດທາແບບຂາດປັນຍາ ແລະ ຄວາມພຽນ ແລະ ຄວາມອົດທົນ ມັນໄປບໍ່ໄດ້ ມັນບໍ່ຜ່ານ ແມ່ນບໍ່ລະ? ສັດທາແບບຂາດປັນຍາ ຄືຮູ້ຕາມຄວາມເປັນຈິງ ແບບນັ້ນແບບນີ້ ວ່າເພິ່ນເຮັດແບບໃດນໍ. ແລ້ວກໍຂາດຄວາມອົດທົນພ້ອມ ຂາດຄວາມພຽນພະຍາຍາມພ້ອມ ມັນຊິຈະຢູ່ດົນປານໃດ? ແລ້ວເຮົາກໍບໍ່ໄດ້ໃຫ້ບວດງ່າຍໆເດ້. ບໍ່ແມ່ນເຮັດຫຼິ້ນເດ້. ພວກນັ້ນມັນເຮັດຫຼິ້ນ ພວກອັນລົງທຶນຊື້ນະລົກຫັ້ນນະ ມັກຍ້ອງແຫ່ອ້ອມບ້ານອ້ອມເມືອງ ໂຍກກັນເຕັ້ນກັນ ວ່ານພຸ້ນວ່ານພີ້ ຕີກັນສະຊາຍໄປນຳລົດແຫ່ເນາະ. ເປັນຄວາມຈິງບໍ່ລະຊັ້ນ? ບຸນຢູ່ບໍ່ນັ້ນ? ມັນແມ່ນບຸນເດ້ນັ້ນ. ບາດນັ້ນໝໍລຳແລ່ນເຫຼັ້ນຂຶ້ນອີກ ຜົວກັບເມຍກໍຜິດກັນອີກ. ເຂົາເຕັ້ນໂຊຂາໂຊດາກຢູ່ຫັ້ນນະ ບຸນຢູ່ບໍ່ນັ້ນນະ? ສະຫງົບຢູ່ບໍ່? ເອົ້າ ວາຍ ພວກບັກບວດມັນກໍຈັກຊິບວດບໍ່ບວດອີກລະ. ຕາຂາດນາກບໍ່ໄດ້ກັນນັ້ນແລ້ວ ເວັ້ນໄວ້ແຕ່ຜູ້ທ່ອງອ່ານໜັງສືບໍ່ອອກ. ເຖິງແມ່ນວ່າຄວາມຈຳໄດ້ມີຢູ່ ເຮົາກໍທ່ອງ ເອີຍ ແຕ່ກີ້ກໍເຖລະວາດລະ ອີ່ຫຍັງກໍດີ ແມ່ນບໍ່ລະ? ປາກຕໍ່ປາກເອົາເດ້ ບໍ່ມີໃຜອ່ານໜັງສືອອກໄດ້ ມີແຕ່ປາກຕໍ່ປາກນັ້ນແຫຼະ. ແຕ່ພໍໄດ້ເຮົາກໍໃຫ້ເຮັດ ເຮົາກໍເບິ່ງໄປ. ຖ້າບໍ່ໄດ້ຈິງໆ ເຮົາກໍເບິ່ງອາຍຸ ເບິ່ງອັນນັ້ນນີ້ ກັບຄວາມຕັ້ງໃຈ ເຮົາຈັ່ງໃຫ້ເດ້. ຄວາມຕັ້ງໃຈຈິງ ແລ້ວກໍຄວາມເປັນຜູ້ວ່ານອນສອນງ່າຍນີ້ ກໍຟັງຄວາມຜູ້ເພິ່ນບວດກ່ອນ ເລີຍເອີ້ນເຖລະ ເຖລະວາດ ຟັງຄວາມ ຟັງຄຳເວົ້າ ນີ້ ບໍ່ແມ່ນຂອງຊິມາເຮັດເຫຼັ້ນໆເດ້ ເອົາອີ່ຫຼີເດ້ນີ້. ເຮັດເຫຼັ້ນເຈົ້າກໍບໍ່ໄດ້ຂອງເຫຼັ້ນແລ້ວ ໄດ້ນະລົກຄັກໆນີ້ແຫຼ້ວ ລອງເບິ່ງແດ່. ເຮັດເຫຼັ້ນກໍໄດ້ນະລົກອີ່ຫຼີນີ້ແຫຼ້ວ. ສະນັ້ນ ຈຸນີ້ຈຶ່ງມີການຝຶກຫັດດັດຕົນເອງ ເບິ່ງວ່າໄສ້ມັນຊິໄປບໍ່ ເຮັດຫຍັງມັນຊິຖຽງບໍ່ ມັນຊິຟັງຄວາມເຮົາບໍ່ ລອງເຮັດ ຫຼືວ່າລອງທຳອະໄລເພື່ອຜູ້ອື່ນ ໂດຍໄມ່ຫວັງສິ່ງໃດຕອບແທນ ເບິ່ງດູ ມັນຈັ່ງ ເບິ່ງດູວ່າຄຸນຄ່າຂອງເຈົ້າຂອງມັນຊິມີບໍ່. ຄົນເຮົາບໍ່ຄ່ອຍເຫັນຄຸນຄ່າເຈົ້າຂອງດອກ ເຫັນຄຸນຄ່າແຕ່ເງິນ. ເຫັນວ່າບັກອັນ ມັນຍັງເປັນຄົນຂຶ້ນມາຢູ່ເດ້ ບັກຊີຊາເນາະ. ແຕ່ກີ້ຜົມສຸຂະພາບໄມ່ດີນະ ຊັ້ນ ກໍມຶງຂີ້ຄ້ານ ມຶງບໍ່ເຮັດຫຍັງ ມຶງກໍສຸຂະພາບບໍ່ດີ ມຶງບໍ່ແຂງແຮງ ເພາະມຶງບໍ່ເຮັດຫຍັງວ່າ. ຢູ່ໄດ້ອີກຈັກສີ່ຫ້າມື້ ຜົມຢາກບວດ. ກູຮູ້ຈັກຢູ່ ແຕ່ວ່າມຶງບໍ່ທັນໄດ້ເຮັດອີ່ຫຍັງເພື່ອໂລກ. ລອງມຶງມາເຮັດແບບນີ້ແບບນີ້ເບິ່ງ. ບັດນີ້ບໍ່ເຫັນວ່າມັນແຂງແຮງເລີຍ ເຫັນບໍ່? ຈັ່ງຊັ້ນຕົວະ. ກໍມັນເຮັດວຽກມັນກໍແຂງແຮງ ກິນເຂົ້າແຊບພຸ້ນຕົວະ. ແຕ່ກີ້ເປັນຫຍັງ ນອນຫຼິ້ນຢູ່ຫັ້ນແຫຼະ ນອນຫຼິ້ນໂທລະສັບ ຕູດຕີດຕູດຕີດເນາະ. ຫາຂາຍພະ ກູເຫັນມຶງລວຍ 100 ລ້ານ ບັກຫ່າມຶງເອີຍ ບໍ່ຈັກແນວມຶງບາບປານນັ້ນ. ຫາຂາຍພະເດ້ ຄັກແລ້ວ ມັນເອົາອີ່ຫຍັງບຸມາໃຫ້ຢູ່ ວ່າ ໂອ້ຍ ກູກໍຊິໄປຂາຍໃສ ກໍກູບໍ່ຂາຍ. ນັ້ນແຫຼະ ມັນເອົາມາໃຫ້ຢູ່ດອກ. ກູກໍຊິເອົາມາຫຍັງ? ກູກໍເປັນເອົາເອງຢູ່ແມ. ຈັ່ງຊັ້ນຕົວະ ກູເປັນເອົາເອງຢູ່ ກູບໍ່ເອົາດອກຜູ້ອື່ນນັ້ນ. ນັ້ນແຫຼະ ວ່າຄຸນຄ່າຂອງການບວດ ຖ້າເຮົາບວດຕາມປະເພນີ ໂດຍອະລິຍະປະເພນີເດ້ ອານິສົງຂອງການຜູ້ບວດເອງ 60 ກັບ ຜູ້ເປັນມານດາບິດາ 30 ກັບ ໝາຍເຖິງວ່າເຮົາຊິເກີດວຽນວ່າຍຕາຍເກີດຢູ່ໃນພຸດທະສາສະໜານະ ຢູ່ເຖິງ 30 ກັບ ໄອ້ຜູ້ແມ່ຜູ້ພໍ່ນະ ຜູ້ຕົວເອງນະ 60 ແຕ່ວ່າຖ້າບວດເຂົ້າມາແລ້ວ ພວກເຮົາຊິປະຕິບັດດີຫຼືບໍ່ດີ ຖ້າບໍ່ມີອີ່ຫຍັງຜິດ ອີ່ຫຍັງຮ້າຍແຮງ ມັນກໍຍັງຮັກສາ ຮຽກວ່າກຸສົນລະກຳອັນນີ້ໄປສືບຕໍ່ໄປຂ້າງໜ້າ ແລ້ວກໍໄດ້ອຸປະນິໄສ ໄດ້ສິ່ງທີ່ອຸບັດຂຶ້ນກັບໃຈ ອຸປະນິໄສທາງການບວດ ອຸປະນິໄສທາງຄວາມຝຶກຫັດດັດຕົນ ເປັນໄປໃນພາຍພາກໜ້າ. ແລ້ວກະຄົນທີ່ບວດດູເຂົ້າດູເຂົ້າ ໝາຍເຖິງຊາດນີ້ກໍບວດຈັກປີໜຶ່ງ 2 ປີ 3 ປີກໍວ່າໄປ ມັນຊິຄ່ອຍໃກ້ພະນິບພານຂຶ້ນໄປນຳຢູ່ຢ່າງໜຶ່ງ ເປັນເຄື່ອງໜູນສົ່ງຊູ. ເພາະວ່ານັກບວດທີ່ຕົງຕາມອະລິຍະປະເພນີເນີ້ຍ ແມ່ນເຮົາຊິບໍ່ໄດ້ບັນລຸຫຍັງກໍຊ່າງນະ ອານິສົງຂອງການບວດສົ່ງໃຫ້ໄວກວ່າ ມັນມີອານິສົງໃຫ້ໄວກວ່າກັນ ນັ້ນແຫຼະ. ແມ່ນຊິຕອນແລກຕັ້ງໃຈບວດຢູ່ ແຕ່ວ່າລະຫວ່າງທ່າມກາງອາດຊິຫຼົງລາບສັກກາລະແດ່ ຈັ່ງຊີ້ ມັນກໍຍັງມີອຸປະນິໄສຢູ່. ກຳຕົວນັ້ນທີ່ກະທຳລົງໄປແລ້ວກໍໄປຮັບສາກ່ອນ ແຕ່ວ່າມັນກໍໃກ້ກວ່າ ເໝືອນກັນກັບກະບິນພິກສຸຫັ້ນແຫຼະ ສອງພຸດທັນດອນໜຶ່ງເດ້ລະ ແນ່ ຜິດຢູ່ ເລື່ອງຜິດ ແຕ່ວ່າເພິ່ນເປັນຜູ້ທ່ອງຈຳຄຳສອນພະເຈົ້າໄດ້ ບອກສອນ ເໝືອນດຸດດັ່ງວ່າຄົນຕາບອດຈູງຄົນຕາດີ ກໍບອກແນວຄຳສອນອັນນີ້ແຫຼະ ຜູ້ເອົາໄປປະຕິບັດຈິງໄດ້ຈິງກໍມີບາດນີ້. ເມື່ອຫຼົງນັ້ນແລ້ວກໍພາກັນເຮັດຫຼົງຜິດ ກໍຜິດກັບເຈົ້າຂອງ ເຈດຕະນາຜິດກວ່າໝູ່ ຜູ້ອື່ນ ເຂົາກໍຮູ້ຂອງເຂົາຢູ່ດອກ ເຂົາກໍບີກໂຕອອກມາກໍມີ ຜູ້ຕິດຕາມເລີຍກໍມີ ຈັ່ງຊັ້ນນະ ຕິດຕາມນະລົກນັ້ນແຫຼະ. ດຽວນີ້ລາວກໍຕົກນະລົກຢູ່ຫັ້ນແຫຼະ ແຕ່ວ່າລາວຊິພົ້ນຢູ່ໃນບໍ່ນານດອກ ເພາະວ່າອານິສົງການ ໜຶ່ງ ອັດຕະລັກສະນະ ການສືບທອດພຸດທະສາສະໜາແບບເຕັມອັດຕາ ເຕັມຮູບແບບ ຄືການບວດ ຈັກວ່າລະ ຄືການບວດ ການບວດນີ້ຊິສົ່ງເສີມໃຫ້ເຮົາເປັນໄດ້ອຸປະນິໄສຕໍ່ໄປ ຈັ່ງຊັ້ນ ເລີຍວ່າອານິສົງມັນມາກກວ່າ 60 ກັບ ພໍ່ແມ່ກໍເປັນຍາດພະສາສະໜາໄປນຳ. ບາດນີ້ຜູ້ທີ່ເປັນຮ່ວມ ຈັກວ່າຮ່ວມເປັນເຈົ້າພາບບວດ ກໍເປັນດຸດດັ່ງວ່າເປັນພໍ່ແມ່ອີກແບບໜຶ່ງເໝືອນກັນເດ້ ຄືຄູນັ້ນແຫຼະ ເປັນຜູ້ຮ່ວມ ອານິສົງຂອງການບວດ 15 ກັບ ຖ້າບວດເນນ 5 ກັບ ເປັນອັນ ໝາຍເຖິງວ່າເປັນເຈົ້າພາບບວດເນນ 5 ກັບ ບາດໜຶ່ງ 2 ບາດ 5 ບາດ ໄດ້ທັງນັ້ນ ຂຶ້ນຢູ່ກັບໃຈເຮົາເດີ. ບໍ່ຈຳເປັນຕ້ອງມາກ ຂຶ້ນຢູ່ກັບຄວາມບໍລິສຸດໃຈເຮົາ. ເພາະວ່າບາງຄົນມີແຕ່ລູກສາວ ໂອ້ຍ ເຮັດຈັ່ງໃດກູຊິມີລູກຊາຍບວດແດ່ເນາະ ແດ່ ເປັນເຈົ້າພາບນຳເຂົາກັນນະ ຈັກ 5 ບາດ ແດ່ ກໍໄດ້ເໝືອນກັນເດ້ລະ. ແຕ່ກີ້ຍັງບໍ່ໄດ້ໃຊ້ເງິນຕົວະ ບາງຄົນມີເຂັມກໍເອົາເຂັມ ບາງຄົນມີມີດໂກນກໍເອົາມີດໂກນ ແມ່ນບໍ່ລະ? ບາງຄົນມີຜ້າອາບນ້ຳກໍເອົາຜ້າອາບນ້ຳ ບາງຄົນມີຜ້າອັນນີ້ ອັນນີ້ ອັນນີ້ ກໍເອົາຜ້າ ບາງຄົນມີບາດ ບາງຄົນມີນິດໜ້ອຍ ປະສົມກັນເຂົ້າ ນັ້ນແຫຼະ ເປັນການເປັນເຈົ້າພາບ ເລີຍມີອານິສົງໄປນຳກັນ ເລີຍໄດ້ຂຶ້ນຊື່ວ່າເປັນຍາດພະສາສະໜາ. ພະເຈົ້າອະໂສກມະຫາລາດນີ້ ຫຼັງຈາກກອບກູ້ບ້ານເມືອງປະເທດຊາດ ຂ້າຄົນຕາຍເປັນເທົ່າໃດຮ້ອຍລ້ານເນາະ ເບິດຍັງຊິເຮັດ ເຫັນບໍ່? ໄດ້ເອກະລາດມາແລ້ວ ກໍເຂົ້າຫາພວກ ເຂົາເອີ້ນນັກປາດທັງຫຼາຍ ໃນພວກ ມັນກໍມີຢູ່ດອກ ພວກນັກປາດບັນດິດທັງຫຼາຍ ແຕ່ລະສຳນັກ ສຳນັກນະ ໄປຖາມແລ້ວກໍມັນບໍ່ລົງໃຈ ໄປສຳນັກນີ້ກໍບໍ່ລົງໃຈ ສຳນັກນີ້ກໍບໍ່ລົງໃຈ ພວກນິໂຄລົນທັງຫຼາຍ ພວກແກ້ຜ້າ ນັກບວດແກ້ຜ້າກໍມີ ນັກບວດຢືນຂາດຽວກໍມີ ນັກບວດກຳມືເຂົ້າຈັ່ງຊີ້ ຍົກໄວ້ຂ້າງດຽວນີ້ຈົນຊອດຢູ່ກໍມີ. ໄປຖາມທຳມະອີ່ຫຍັງກໍບໍ່ອາດສາມາດຄາຍແຫ່ງຄວາມສົງໄສໄດ້. ເຫັນບໍ່? ນິໂຄຣທະ ຫຼື ສາມະເນນນິໂຄຣດ ຍ່າງມາບິນທະບາດມື້ໜຶ່ງ ເພິ່ນກໍນັ່ງຢູ່ເທິງປາສາດ ຫຼຽວໄປເຫັນເນນນ້ອຍຜູ້ໜຶ່ງ ຍ່າງເຂົ້າຕອກຊອກຊອຍ ສວຍງາມ ເປັນຕາເບິ່ງ ຫົ່ມຄລຸມລັດເປັນປະລິມົນທົນ ນັ້ນແຫຼະ ເຢື້ອງກາຍຊ້າຍຂວານັ້ນນີ້ ຍ່າງ ຂອງເພິ່ນເດີນຈົງກົມເນາະ. ບິນທະບາດບໍ່ແມ່ນເຮົາໄປບິນເອົາເຂົ້າເດ້ ເຮົາໄປບິນເອົາໃຈເຮົາໜຶ່ງ ເຮົາໄປບິນເອົາຄົນນຳ ແມ່ນບໍ່ລະ? ຊັ້ນຕົວະ ກິລິຍາມາລະຍາດມັນລຽບຮ້ອຍ. ບຸກຄົນທີ່ບໍ່ທັນມີສັດທາກໍເກີດສັດທາ ສັດທາພາຍນອກສາກ່ອນນີ້ ໂອ້ ຄືງາມແທ້ ນັ້ນ ແມ່ນບໍ່ຊັ້ນ? ຈັ່ງຊັ້ນຕົວະ. ນັ້ນແຫຼະ ຈຶ່ງນິມົນເພິ່ນມາຖາມ ຖາມອີ່ຫຍັງກໍຕອບໄດ້ເບິດ ຕອບໄດ້ເບິດຕະຫຼອດ ຄາຍຄວາມສົງໄສ ປະສາປັນຫາຂອງປຸຖຸຊົນ ອະລິຍະຊົນ ອະລິຍະທັງຫຼາຍຍ່ອມຕອບໄດ້ທັງນັ້ນແຫຼະ. ມັນຊິໄປຄາອີ່ຫຍັງປະສາປຸຖຸຊົນຖາມເນາະ. ຄາຍຄວາມສົງໄສ ຜູ້ໃດເປັນອາຈານເຈົ້າ? ນັ້ນ ເລີ່ມກໍເວົ້າໄປເວົ້າໄປ ນັ້ນແຫຼະ ຈັ່ງເລີ່ມມີການຂຸດຄົ້ນເອົາພະສະຖູບເຈດີທັງຫຼາຍ ຂຸດເອົາມາເພື່ອຊິບູລະນະຂຶ້ນໃໝ່ ສ້າງພະສະຖູບເຈດີເຖິງ 84,000 ພຸ້ນເດ້ ໜ້ອຍຫຼືຫຼາຍບາດນີ້? ບວດ ໂອ້ ບໍ່ແມ່ນ ອັນ ແລ້ວກະສະຫຼອງໄປ ສະຫຼອງອີກ 7 ປີ 7 ເດືອນພຸ້ນເດ້ ບໍ່ທຳມະດາເດ້ ຈັ່ງວ່າມີພະອຸປະຄຸດມານັ້ນແຫຼະ. ບາດສຸດທ້າຍແລ້ວກໍຖາມວ່າ ຜູ້ຂ້າໄດ້ຂຶ້ນຊື່ວ່າເປັນຍາດພະສາສະໜາຫຼືຍັງ? ບອກຍັງເລີຍ. ປາດໂທ້ ສ້າງເບິດເງິນເທົ່າໃດ ເບິດທອງເທົ່າໃດ ເບິດນັ້ນນີ້ເທົ່າໃດ ນັບບໍ່ໄດ້ເລີຍເດ້ນັ້ນນະ ເທົ່າໃດ 180 ໂກດພຸ້ນນະ. ສ້າງ ຍັງວ່າບໍ່ໄດ້ເປັນຍາດສາສະໜາ ເສົ້າ ເຫັນບໍ່? ພະອີ່ຫຍັງລະ ຜູ້ເປັນອຸປັດຊາອາຈານວ່າ ເຮັດຈັ່ງໃດຊິໄດ້ຂຶ້ນຊື່ວ່າຍາດສາສະໜາ? ກໍເລີຍວ່າ ຕົວເອງບວດເອງ ມີອານິສົງເຖິງ 60 ກັບ ນີ້ຂຶ້ນຊື່ວ່າເປັນຍາດສາສະໜາ. ຕົວເອງບໍ່ບວດກໍໃຫ້ລູກບວດ. ພໍດີມີພະມະຫິນກັບພະໂມກຄະລີບຸດຕິດສະ ແມ່ນບໍ່ລະ? ເປັນລູກ ຍັງດີໃຈເດ້ນະ ລູກເອີຍ ລູກມີພໍ່ປະສົງຢາກໃຫ້ລູກບວດ ລູກວ່າຈັ່ງໃດ? ພໍດີກັບລູກກໍຢາກບວດ ເລີຍໄດ້ຈັ່ງຊັ້ນເລີຍ. ນັ້ນ ບວດເອົາລູກສອງອົງນັ້ນແຫຼະ ຜູ້ໜຶ່ງເປັນພິກສຸນີ ຜູ້ໜຶ່ງເປັນພິກສຸ ໃຈບໍ່ລະ? ນັ້ນແຫຼະ ພໍແຕ່ບວດແລ້ວຈັ່ງຂຶ້ນຊື່ວ່າເປັນຍາດສາສະໜາ ປຶ້ມໃຈຂຶ້ນມາແດ່. ປານນັ້ນຍັງບໍ່ໜຳໃຈ ຍັງຢາກສ້າງອີກຢູ່. ຖາມພວກເສນາບໍດີອຳມາດທັງຫຼາຍ ເງິນໃນຄັງເຮົາເຫຼືອເທົ່າໃດ? ທີ່ຈິງມີຢູ່ດອກ ຫາກບໍ່ຫຼາຍ ເຂົາຕົວະເບິດແລ້ວ. ເສົ້າໃຈ ເສົ້າໃຈຄິດນຳເງິນ ຈັກວ່ານັ້ນ ເສົ້າໃຈຄິດນຳເງິນ. ພໍດີໄດ້ຕາຍຊ້ຳ ຕາຍແລ້ວໄປເກີດເປັນງູເຫຼືອມພຸ້ນ ເຫັນບໍ່ລະ? ພໍດີທີ່ໃນຊ່ວງນັ້ນ ລູກເພິ່ນທັງສອງພະອົງນີ້ ປະຕິບັດຝຶກຫັດທຳ ເລີຍບັນລຸອະລະຫັນ ບັນລຸອະລະຫັນ. ບັດນີ້ເລີຍໄປຕວດເບິ່ງ ໝາຍເຖິງເພິ່ນເຂົ້າຊານເຂົ້າຍານຂອງເພິ່ນແລ້ວ ເພິ່ນກໍ ໂອ້ຍ ພໍ່ໄປເກີດເປັນງູເຫຼືອມ. ນັ້ນ ນີ້ເຫັນບໍ່ ອານິສົງຂອງການເປັນຍາດສາສະໜາ ຫຼື ສົ່ງເສີມສາສະໜາ ຫຼືວ່າບຸນບວດ ອານິສົງແຫ່ງການບວດຊ່ອຍພໍ່ແມ່ໄດ້ ກໍຈັ່ງຊີ້ຕົວະ. ເປັນການທົດແທນບຸນຄຸນພໍ່ແມ່ກໍວ່າໄດ້ ແຕ່ວ່າໄມ່ໃຊ່ທັງໝົດ. ຖ້າຈະທັງໝົດຈະຕ້ອງທຳໃຫ້ມານດາບິດາເຂົ້າສູ່ພະລັດຕະນະໄຕເປັນເບື້ອງຕົ້ນໝົດ. ອັນນີ້ວ່າຄົນທີ່ເຖິງພະລັດຕະນະໄຕແທ້ໆແລ້ວ ບ້າ ຫວ່ານໂສດາບັນພຸ້ນແຫຼະ ແມ່ນບໍ່ລະ? ບໍ່ຖືຢ່າງອື່ນເລີຍນອກຈາກພຸດທຳສົງ. ແນ່ ມັນກໍຄ່ອຍໄປຫາສູ່ພະໂສດາບັນ ສະກິດາຄາ ອານາຄາ ຮອດອະລະຫັນພຸ້ນຕົວະ ຈັ່ງຊັ້ນຕົວະ. ນັ້ນແຫຼະ ພະມະຫິນເຖລະ ຕວດຕາເບິ່ງແລ້ວ ພໍ່ໄປເກີດເປັນງູເຫຼືອມ ພຸ້ນຢູ່ກົກໝາກເດື່ອ ນ້ຳຫ້ວຍໄຫຼ ເຮັດຫົວສະງອກ ຈອບສັບປາຈັບໆກິນຢູ່ຫັ້ນ. ຄືວ່າລະ ເພິ່ນເປັນພະອະພິນຍາເນາະ ເພິ່ນກໍເລີຍໄປສອນພໍ່ເພິ່ນນັ້ນແຫຼະ ພູດຮູ້ພາສາສັດ ປະຕິສຳພິທາ ຮູ້ພາສາສັດ. ພໍ່ເອີຍ ລະລຶກເບິ່ງເດີ ກ່ອນຊິມາເປັນງູນີ້ ພໍ່ເປັນກະສັດຜູ້ຍິ່ງໃຫຍ່ ຊື່ວ່າອະໂສກມະຫາລາດ ຈັ່ງຊັ້ນຈັ່ງຊີ້ ຄຸຍກັນແລ້ວຮຽບຮ້ອຍ. ລູກເປັນຫ່ວງພໍ່ ຢາກໃຫ້ພໍ່ນັ້ນຖືເອົາສິນຫ້າ ຖືພະລັດຕະນະໄຕແລ້ວຖືສິນຫ້າຊະ. ແມ່ນມັນຊິຕາຍກໍມັນຕາຍຊະເຖາະ ແມ່ນບໍ່ໄດ້ກິນອາຫານກໍດີ ຄືຢ່າຂ້າສັດເປັນ ຖ້າກິນແຕ່ສັດຕາຍເອົາ ແມ່ນບໍ່ລະ? ມັນບໍ່ຕາຍຕິ ຝົນດີດີ ປີນັ້ນກໍເລີຍ ບໍ່ມີປາຕາຍ ບໍ່ມີອີ່ຫຍັງຕາຍໃຫ້ ເລີຍອົດອາຫານ ອົດອາຫານ ກໍເລີຍສິ້ນໃຈຕາຍ ເລີຍໄປເກີດສະຫວັນ. ແນ່ ອານິສົງສິນຫ້າ. ນີ້ກໍກັບລູກໄປສອນເອົາເດ້ ລູກໄປສອນເອົາ ນັ້ນແຫຼະ ຂຶ້ນຊື່ວ່າໄດ້ເປັນຍາດພະສາສະໜາ. ຜູ້ໃດເປັນເຈົ້າພາບບວດກໍໄປຕາມອານິສົງນັ້ນແຫຼະ. ຜູ້ພໍ່ແມ່ນີ້ 30 ກັບ ວຽນວ່າຍຕາຍເກີດຢູ່ໃນພຸດທະສາສະໜາ ໂອ້ຍ ບໍ່ຢູ່ແມ່ງເດ້ເນາະ. ຈັ່ງຊັ້ນຕົວະ. ຜູ້ໃດເປັນເຈົ້າພາບບວດພະກໍ 15 ຜູ້ໃດເປັນເຈົ້າພາບບວດເນນກໍຫ້າ ເດີ ລະຢ່າງໜຶ່ງ. ນີ້ແຫຼະຈຶ່ງວ່າເຮົາບວດຕາມອະລິຍະປະເພນີ ປະເພນີຂອງພະອະລິຍະເຈົ້າທັງຫຼາຍ ການບວດຂອງເພິ່ນຍ່ອມໄມ່ມີການບຽດບຽນເດີ. ພວກເຈົ້າໄປຈ້າງໜັງ ຈ້າງໝໍລຳ ມະຫໍລະສົບຄົບງັນນັ້ນນະ ພວກເຈົ້າມັນລົງທຶນຊື້ນະລົກໄວ້ແລ້ວເດ້. ແລ້ວກໍໂດຍຕາມຄວາມເປັນຈິງ ສະໄໝປັດຈຸບັນນີ້ ດຽວນີ້ຂ້າກັນ ຕີກັນ ຍິງກັນ ແທງກັນ ຜິດຖົກຖຽງກັນ ຂຶ້ນໂລງຂຶ້ນສານ ແມ່ນບໍ່ລະ? ເນ່ຍ ບຸນພາຍນອກກໍບໍ່ໄດ້ ບຸນພາຍໃນກໍບໍ່ມີເລີຍ. ກໍຈັ່ງຊັ້ນ ກໍເປັນຫ່ວງກັງວົນໃນເສີບແຂກຜູ້ນັ້ນຜູ້ນີ້ ດຽວກໍວ່າ ໂອ້ ໄດ້ກິນແຕ່ພີ່ນ້ອງຜູ້ໃດມີເສັ້ນມີສາຍເນາະ ນີ້ ເກີດຖົກຖຽງກັນໄປ ຜິດໃຈກັນໄປເລື້ອຍໆ ເລື້ອຍໆ ເດ້ບັດນີ້. ນີ້ແຫຼະ ເອົາງ່າຍໆ ແຕ່ຍາກຜູ້ບວດ ຜູ້ບວດກໍຕ້ອງໝັ້ນຄົງເດ້ ຜູ້ບວດກໍຕ້ອງໝັ້ນໃຈເດ້. ເພິ່ນບອກວ່າໃຫ້ຂານນາກໄດ້ກໍຕ້ອງຂານໄດ້ຕົວະ ຖ້າຂານບໍ່ໄດ້ກໍໄປຊະ ແມ່ນບໍ່ລະ? ນັ້ນແຫຼະ ສິ່ງໃດທີ່ເຮົາໄດ້ມາໂດຍຄວາມພຽນຂອງເຮົາເອງ ໂດຍຄວາມສັດທາຂອງເຮົາເອງ ສິ່ງນັ້ນແຫຼະຈຶ່ງມີຄຸນຄ່າ. ສິ່ງໃດທີ່ບໍ່ໄດ້ມາໂດຍຄວາມພຽນ ໂດຍຄວາມສັດທາພະຍາຍາມຂອງຕົນເອງ ສິ່ງນັ້ນນະ ບໍ່ໄດ້ມີຄຸນຄ່າເດ້. ບວດ 7 ມື້ ເສິກອອກໄປເກັບໝໍ້ເກັບຖ້ວຍຊາມນຳບັກເຂືອ ໄປສົ່ງທີ່ໄປຢືມມາຢູ່ພໍແຮງເນາະ. ດຽວເບິ່ງຈັດງານບັກໃຫຍ່ ແລ້ວກໍບວດບໍ່ຖືກຕ້ອງຕາມພິທີມັນອີກ ຕາມອະລິຍະປະເພນີອີກ. ອັນນັ້ນເປັນປະເພນີຊາວບ້ານ ເຂົາຄິດຈັ່ງໃດ ເຂົາຢາກເຮັດຈັ່ງໃດ ເຂົາກໍເຮັດໄປ. ນີ້ແຫຼະທີ່ບອກວ່າ ຢ່າເຊື່ອເພາະໄດ້ຍິນໄດ້ຟັງສືບຕໍ່ກັນມາ. ຢ່າເຊື່ອເພາະວ່າກະທຳຕາມໆສືບຕໍ່ກັນມາ. ບໍ່ແມ່ນຜູ້ມີຫູທິບຕາທິບເພິ່ນມາບອກມາສອນແມ່ນບໍ່ຊັ້ນ? ເອົາຕາມຊາວບ້ານເດ້ນັ້ນນະ. ຕົກໄປນຳກັນນັ້ນແຫຼະ. ລົງນະລົກນຳກັນແຫຼະ ຜູ້ບໍ່ນັ້ນກໍເລີຍ ຊິໄປໃສວະ? ຈັ່ງຊັ້ນແລ້ວ ມັນເປັນອາບັດທຸກບາດຍ່າງບາດກິນບາດ ໂອ້ຍ ມັນເປັນໂມຄະຊະ. ໂມຄະພິກສຸ ມັນບໍ່ຕ້ອງຕາມນັ້ນດອກ. ມັນເປັນແຕ່ໂຕຄົນໜຶ່ງ ເປັນແຕ່ໂຕຄົນ ໂຕໃຈມັນບໍ່ເປັນ. ນັ້ນແຫຼະ ຄົນຊຸມື້ນີ້ບໍ່ໄດ້ເຂົ້າໃຈຫຍັງດອກ ເໝົາລວມພະແນວນັ້ນ ພະແນວນີ້. ພວກເຈົ້າເໝົາລວມໄປເຖາະໜ້າ. ເຮົາລະວັງຄຳເວົ້າວ່າພະກັບຄຳວ່າພິກສຸສົງ ພິກສຸສົງ. ເຮົາລະວັງຄືຫຍັງ? ເຮົາບໍ່ໄດ້ໄປເໝົາລວມວ່າພະເດ້ ພະແຕ່ອະລິຍະໂສດາບັນຂຶ້ນໄປເດ້. ຄົນຊຸມື້ນີ້ພະໂລດ ໂອ້ຍເນາະ. ຂະໜາດພະພຸດທະເຈົ້າຍັງວ່າ ດູກ່ອນພິກສຸທັງຫຼາຍ. ພຸ້ນບາດເພິ່ນທຳນາຍວ່າ ໂອ້ ຜູ້ນັ້ນບັນລຸພະໂສດາບັນ ຜູ້ນັ້ນບັນລຸພະສະກິທາຄາມີ ຈັ່ງວ່າພະເດ້. ຕ່າງຫາກ ແມ່ນແລ້ວ. ແຕ່ວ່າຄົນຊຸມື້ເອົາຂອງສູງມາຫຼິ້ນເບິດນັ້ນແຫຼະ. ບໍ່ມີການແຫ່ອ້ອມບ້ານອ້ອມເມືອງອີກ ບໍ່ມີການມາມະຫໍລະສົບຂອງຂວັນ ບໍ່ມີມາຜູກຂໍ້ຕໍ່ແຂນເອີ້ນຂວັນ. ໄປເອີ້ນຢູ່ໃສ ຂວັນມັນແມ່ນຫຍັງດຽວນີ້ເນາະ? ເຂົາເອີ້ນ ຖ້າໂດຍພາສາເຂົາ ຄືຈັ່ງຄົນໄປສ້ອນຂວັນກັນນັ້ນແຫຼະ. ສ້ອນຂວັນກໍຄືສ້ອນເອົາວິນຍານ ແມ່ນບໍ່ຊັ້ນ? ຊິໄປເອີ້ນເອົາວິນຍານມາແຕ່ທາງໃດ? ວິນຍານຢູ່ໃນໂຕນີ້ ແມ່ນບໍ່ລະ? ສ້ອນແລ້ວເຮັດຫວິງ ໂອ້ຍ ໜັກແລ້ວ ໄດ້ແລ້ວກໍຜູກມັດໄວ້. ເອີຍ ສ້ອນຂວັນ ລົດຈັກກະຍານລົ້ມໄປສ້ອນຂວັນກັນ. ຫາມັນໄປຕົກໃຈຢູ່ຊາອຸ ຊິບໍ່ໄດ້ເໝົາເຄື່ອງບິນໄປສ້ອນໄວ້ຊາອຸບໍ? ຄວາມເຊື່ອ ເຫັນບໍ່ນະ? ພຸ້ນມັນໄປຕົກໃຈລົດລົ້ມຢູ່ອາເມລິກາ ເໝົາໄປສ້ອນຂວັນພຸ້ນ ເອີ້ນແມ່ຍິງສີໄປສ້ອນເອົາ ຊັ້ນຕົວະ. ນັ້ນແຫຼະ ນີ້ຄືຄົນບໍ່ໄດ້ຟັງທຳ ເລີຍບໍ່ໄດ້ເຂົ້າໃຈອີ່ຫຍັງ. ຈຶ່ງຢາກອະທິບາຍໃຫ້ທຸກຄົນໃຫ້ເຂົ້າໃຈຊະ. ປະເພນີສືບຕໍ່ກັນມາ ກັບເລື່ອງຂອງກຳ ມັນຄົນລະເລື່ອງກັນເດ້. ຄວາມຈິງຂອງກຳນີ້ ທຳມະຄືຄວາມຈິງໂດຍກົດແຫ່ງກຳ ກັບປະເພນີ ພວກເຈົ້າເກງໃຈຄົນ ແຕ່ວ່າເຈົ້າຂອງໄປອັບຈົນໃນນະລົກຕິ. ພວກເຈົ້າຄືບໍ່ຄິດເບິ່ງໝ່ອງນີ້ແດ່? ເກງໃຈຄົນ ແຕ່ວ່າເຈົ້າຂອງໄປອັບຈົນໃນນະລົກເດີ. ວ່າຊັ້ນຊິວ່າບວດເອົາບາບ ລົງທຶນສູ່ນະລົກ. ຕັ້ງແຕ່ມີເຫຼົ້າມາແຕ່ມື້ແລກ ແຕ່ຄຸຍກັນຊິຈັດມື້ໃດເຮົາ ມັນກໍບໍ່ມີຫຍັງດອກນະ ຮູ້ຈັກບໍ່ລະ? ສະຕິພວກເຈົ້າບໍ່ມີແລ້ວ ປັນຍາພວກເຈົ້າຖືກລົບລ້າງອອກໄປແລ້ວ. ໄປຟັງແຕ່ຄວາມຄົນ ຫ້ວຍ ຖ້າບໍ່ເຮັດຕາມປະເພນີມັນບໍ່ແມ່ນເດ້. ເອົາໜ້າເອົາຕາຕິ ໄດ້ແນ່ນອນ ໜ້າບັກໃຫຍ່ ຕາບັກໃຫຍ່ແລ້ວ ຕາຜີ ຕາຜີຕານະລົກເດີ ໜ້າກໍບັກໃຫຍ່ຮ້ອນຮົນ ຖືກເຂົາຕີຢູ່ຄືກອງນັ້ນແຫຼະ ທຳມະດາ. ນັ້ນແຫຼະ ອັນນີ້ແຫຼະ ບໍ່ໄດ້ເຫັນວ່າຊິເປືອງຫຍັງເດ້ລະ ໃສ່ກໍໄດ້ ບໍ່ໃສ່ກໍໄດ້ ແຕ່ຊອງເພິ່ນ ເພິ່ນບໍ່ວ່າດອກ. ເຮົາເຮັດໄປຕາມນັ້ນແຫຼະ ເພາະວ່າເຮົາໄດ້ໄປໃຊ້ໄຟໃຊ້ນ້ຳເພິ່ນ ໃຫ້ເປັນອັນຄ່ານ້ຳຄ່າໄຟໃຫ້ ຄ່ານ້ຳໄຟ ຄ່ານ້ຳມັນ ຈັ່ງຊີ້ ເຂົາເຈົ້າເລີຍເອີ້ນປັດໄຈເຄື່ອງແລກ. ຄົນກໍວ່າເງິນນັ້ນແຫຼະ ຄົນກໍວ່າເງິນ ຮັບເງິນແລະທອງ ເຮົາບໍ່ໄດ້ຮັບເງິນແລະທອງ ເຮົາຮັບ ມັນເປັນເຄື່ອງແລກປ່ຽນ. ຖ້າມີຄົນວ່າເຮົາຈັ່ງຮັບເນາະ ຖ້າເພິ່ນວ່າ ໂອ້ຍ ພິກສຸຮັບເງິນແລະທອງ ວ່າຊັ້ນ ກູເອົາເບິດຮອດເພັດພຸ້ນແຫຼ້ວ ເອົາເບິດເລີຍ ບໍ່ວ່າແຕ່ຮັບເລີຍ ຫາບເອົາກໍຫາບເດ້ ວ່າແຕ່ມີຄົນເອົາມາໃຫ້ ເອົາໃສ່ລົດສິບລໍ້ມາ ຫັ້ງດີ ຂີ່ຂັບເອົາໄປເລີຍເນາະ ຕັດສິນເຮົາ ລົດບັສເຮົາໃສ່ເອົາໂລດສາມຄັນ. ຖ້າຄົນວ່າໃຫ້ເດ້ຈັ່ງນັ້ນ ພາສາຄົນເນາະ ເຮົາບໍ່ໄດ້ເງິນຄົນເນາະ. ແຕ່ຖ້າພະນີ້ອະລິຍະ ເຮົາຢ້ານ ຢ້ານທີ່ສຸດ ຢ້ານຄົນດີ ຢ້ານຜູ້ເພິ່ນດີ ຜູ້ປະເສີດ. ລະຈື່ໄວ້ແດ່ ຜູ້ໃດຊິບວດລູກບວດຫຼານນັ້ນນະ ຈະໄປຫາລົງທຶນສູ່ນະລົກແບບນັ້ນ ມັນເປັນບວດເອົາບາບນະ ເປັນໂມຄະ ບໍ່ໄດ້ຫຍັງ. ແຕ່ວ່າທາງໃຈເຈົ້າຂອງວ່າ ເອີ ໄດ້ແລ້ວ ກູດີໃຈເດ້ ເຖິງເມົາເຫຼົ້າ ກູດີໃຈເດ້ ກູໄດ້ບວດລູກຊ່ວງແລ້ວ ກູວ່ານີ້ ອ້າວ ຂຶ້ນສະຫວັນແລ້ວ ນະ ວ່າຊິຈູງກັນຂຶ້ນສະຫວັນ ວ່າເດ້. ໂອ້ຍ ມັນກະຊາກກັນລົງນະລົກຕິ ບໍ່ແມ່ນຈູງກັນຂຶ້ນເດ້ນັ້ນນະ. ເປັນຈັ່ງຊັ້ນ. ນັ້ນແຫຼະ ຖ້າໃຜຢາກຕອບແທນບຸນຄຸນພໍ່ແມ່ ໃນສ່ວນໜຶ່ງກໍຄືການບວດນີ້ກໍແມ່ນເດີ. ດຶງພໍ່ດຶງແມ່ເຂົ້າວັດທີ່ແທ້ຈິງ ບໍ່ແມ່ນວັດວາອາຮາມອັນເປັນສະຖານທີ່ຢູ່ເດ້. ວັດປະຕິບັດ ຂໍ້ວັດປະຕິບັດທີ່ມີໃນພຸດທະສາສະໜາ ທີ່ມີໃນພຸດທະສາສະໜາ ຮູ້ຈັກສວດມົນ ຮູ້ຈັກໄຫວ້ພະ ຮູ້ຈັກຄຳສອນ ຮູ້ຈັກແປຄຳສອນ ຮູ້ຈັກວິທີຝຶກຫັດປະຕິບັດຕົນເອງຕົວະ. ນັ້ນແຫຼ້ວ ຫຼາຍຢ່າງຢູ່ເດີ. ທຳບຸນແຈກເຂົ້າຫາປູ່ຫາຍ່າ ແມ່ນບໍ່? ມັນບໍ່ໄດ້ແຈກເຂົ້າເດ້ ມັນແຈກນະລົກເດ້ ຮູ້ຈັກວ່ານັ້ນນະ. ອັນພວກເຮົາໄປຂ້າງົວຂ້າຄວາຍຢູ່ນັ້ນນະ ກິນເຫຼົ້າເມົາຢາ ໂຮແຊວກັນຢູ່. ມັນຊິເປັນບຸນໝ່ອງໃດນີ້? ຂ້າສັດໂປະລົງໄປໂຕໜຶ່ງ ມັນກໍໄປຖ້າເອົາຂອງມັນເອງນະ. ລອງເບິ່ງຄະນາ ຄົນບໍ່ເຄີຍຕາຍ ຄົນບໍ່ເຄີຍໄປເຫັນແນວຊັ້ນ ຊິເວົ້າຫຍັງມາຖືກ? ເວົ້າກໍເວົ້າສືບຕໍ່ກັນມາ ຜູ້ເຖົ້າພາເຮັດ. ກໍຜູ້ເຖົ້າພາເຮັດ ຜູ້ພາເຮັດກໍຢູ່ພຸ້ນເດ້ ໄໝ້ບຶ້ມໆຢູ່ພຸ້ນເດ້ ແມ່ນບໍ່ລະ? ຜູ້ເຖົ້າພາເຮັດພຸ້ນ ລອຍຢູ່ໃນກອງຖ່ານເພີງ ຄືລາວານີ້ເດ້ ບໍ່ທຳມະດາເດ້. ແຍ່ກັນຢູ່ປານຄືຂົ້ວແມງກີນູນນີ້ແໝ ຫຼາຍຂະໜາດນັ້ນເດ້. ແຍ່ກັນຢູ່ແບບນັ້ນແຫຼະ. ວ່າແຕ່ຜູ້ເຖົ້າພາເຮັດຫຼາຍ. ລອງເບິ່ງເທົ່າໃດ ຖ້າພະພາເຮັດວ່າຜິດ ເພາະວ່າຄົນມັນສ່ວນມາກມັນເຊື່ອແນວນັ້ນເນາະ. ຢ້ານບໍ່ໄດ້ໜ້າ ຢ້ານບໍ່ໄດ້ຕາເນາະ. ເຈົ້າຊິໄດ້ຕາໃຫຍ່ ເຮົາໝໍ້ໜຶ່ງພຸ້ນແຫຼ້ວ ລອງເບິ່ງແໝ. ຕົກນະລົກລົງໄປ ຕາມັນສວດອອກ ມັນຮ້ອນ ຕາຍແລ້ວຂຶ້ນເປັນໃໝ່ ຕາຍແລ້ວຂຶ້ນເປັນໃໝ່. ສັດທັງຫຼາຍມັນມີເດີ ພະຍານບາບ ພະຍານບຸນມີເດີ. ແຕ່ວ່າທຳບຸນ ເອົາ ມື້ນີ້ ນາງສີ ມື້ນີ້ລູກເຈົ້າຊິທຳບຸນຫາ ໄປ ຂຶ້ນໄປລໍຮັບເອົາບຸນ ພຸ້ນ ກິນເຫຼົ້າລະ ຂ້າງົວລະ ຂ້າເປັດ ຂ້າໄກ່ ຫອຍແຄງ ມະແລງພູ ສັ່ງປານິນມາແລ້ວ 100 ໂລລະ ສັ່ງປາດຸກມາທອດແລ້ວ ຫອຍແຄງອີກນັບຊີວິດກໍບໍ່ໄດ້ ແມ່ນບໍ່? ຫອຍແຄງ ມະແລງພູ ນັບຊີວິດກໍບໍ່ໄດ້ ຕາຍຟຶບໆ ເຂົາກໍໄປຖ້າເອົາຂອງເຂົາພຸ້ນເດ້ບາດນີ້. ບາດນີ້ຜູ້ເປັນເຈົ້າພາບ ບໍ່ວ່າຊິເປັນລູກເຕົ້າເຫຼົ່າຫຼານຫຍັງກໍແລ້ວແຕ່ ເມົາເຊ ຄຸຍກັນ ຄຸຍໂວ້ໂອ້ອວດກັນນຳງານ ເຫັນບໍ່ລະ? ບາດນີ້ອັນຜູ້ພາວ່າ ອ້າວ ຕຽມຕົວໄຫວ້ພະຮັບສິນ ກໍເທິງເມົາເທິງວ່າ ມັນຊິໄດ້ແມ່ມັນຫຍັງແນວນັ້ນ ແມ່ນບໍ່ລະ? ຊະແລ້ວ ມັນກໍຜິດຕັ້ງແຕ່ສະຕິປັນຍາບໍ່ມີແລ້ວນີ້. ສຸລາເມລະຍະມັດຊະນີ້ເຮັດໃຫ້ມອມເມົາ ເຮັດໃຫ້ຂາດປັນຍາ ຖືກໂລະລະໄປທາງນີ້ແລ້ວ ເຮັດໃຫ້ເປັນຜູ້ເສຍສະຕິ ນັ້ນ. ພາກັນຂໍສິນຫ້າກໍຂໍໄປ ເທິງຂໍໄປນຳ ເທິງກິນໄປນຳ ເທິງຂ້າໄປນຳ ມັນເຮັດໄດ້ຢູ່ບໍ່ລະ? ມັນບໍ່ໄດ້ມີສັດຈະ ບໍ່ໄດ້ເປັນຄວາມຈິງເດ້. ພວກຍາດໆຕ່າງໆຊີ້ກັນພຸ້ນ ມ່ວນກຸບນຳໝູ່ ຄຸຍໂວ້ນຳໝູ່ຢູ່ພຸ້ນເນາະ. ພຸ້ນໄປຫາຊອຍອີ່ຫຍັງຈ້ຳຈຸຢູ່ພຸ້ນ ສົກເລັກຢູ່ພຸ້ນ ທຳມະດາບໍ່? ໄປຄາອັນນັ້ນອັນນີ້ ໂອ້ ມີແຕ່ຄວາມກັງວົນເດ້. ເຮັດໄປລະ ເສີບເຫຼົ້າຜູ້ນັ້ນຜູ້ນີ້ຢູ່ ເອົາ ຊິໄປອີ່ຫຍັງໄດ້ ເອົາ. ຜູ້ພາອຸທິດບຸນກໍອຸທິດໄປ ສະເປະສະປະໄປບາດນີ້ ແມ່ນບໍ່ລະ? ເວົ້າຜິດมั่ງຖືກมั่ງ ມັນໂມຄະຕັ້ງທີແລກແລ້ວ ກໍໂມຄະທັງເບິດນັ້ນແຫຼະ ຈັກວ່າລະບາດນີ້ ຊັ້ນຕົວະ ມັນເປັນໂມຄະຕັ້ງທີແລກແລ້ວ. ສັດທີ່ຖືກຂ້າກິນໄປ ມັນເພິບພຸ້ນຂຶ້ນໄປຖ້າແລ້ວ. ບາດນີ້ຜູ້ພໍ່ຜູ້ແມ່ລໍເອົາບຸນຢູ່ນັ້ນ ຜູ້ອັນເຮັດບຸນຫາໃຫ້ ຫຼຽວເບິ່ງອັນໝູເຫັດເປັດໄກ່ຊາກລາກຢູ່ມັນຖ້າເອົາ ນັ້ນ ຄົນລະຢ່າງກັນເດີບາດນີ້. ນັ້ນແຫຼ້ວ ຜູ້ນີ້ ພໍແຕ່ວ່າຈົບງານແລ້ວຈັ່ງຊີ້ ປຸບປັບພັບ ນີ້ກໍໄປແລ້ວ ຜູ້ນີ້ ເອົາ ບໍ່ໄດ້ຈັກອັນ. ໂອ້ ມຶງຂ້າກູ ກູຊິໃຫ້ມຶງບໍ ແມ່ນບໍ່ຊັ້ນ? ລູກສູຈັ່ງຊັ້ນຈັ່ງຊີ້ ມີເບິດເດ້. ນັ້ນແຫຼະ ພະຍານບາບກໍມີຢູ່ ຈັ່ງຊັ້ນແຫຼ້ວ. ທາງທີ່ດີນັ້ນນະ ຖ້າຊິເວົ້າເລື່ອງນັ້ນ ເຮົາມີຊີວິດຢູ່ ເຮົາເຮັດເອົາເອງໂລດ ບໍ່ຕ້ອງໄປລໍນຳໃຜດອກເນາະ. ຕັ້ງແຕ່ຜູ້ພໍ່ຜູ້ແມ່ຄົນຢູ່ດຽວນີ້ ຍັງບໍ່ໄດ້ເຂົ້າໃຈຮູ້ເລື່ອງບາບເລື່ອງບຸນ ເລື່ອງກຸສົນບໍ່ເປັນກຸສົນເລີຍ. ເຮັດຈັ່ງໃດຊິເຂົ້າໃຈ? ເຮັດຈັ່ງໃດຊິຮູ້ຈັກຄຳວ່າສະມາທິ ເຮັດຈັ່ງໃດຊິຮູ້ຈັກສິນ ສະມາທິ ປັນຍາ ເຮັດຈັ່ງໃດຊິຮູ້ຈັກຄຳວ່າພາວະນາເນາະ. ກໍມາຟັງຈັ່ງຊີ້ຕົວະ ມັນຈັ່ງຊິຮູ້ຈັກ. ອັນນັ້ນເຮັດໄປຕາມປະເພນີເດ້ນະ ປະເພນີນະລົກ ອັນນັ້ນຈັກວ່າລະ. ເອົາເດີນາ ອັນຜູ້ຂັດຢູ່ນັ້ນ ມັນເຫັນນະລົກຄືເຮົາບໍ່? ມັນເຄີຍຕາຍຄືກູບໍ່? ວ່າຊັ້ນ ໄປເຫັນຢູ່ບໍ່ນະ? ມັນເຫັນເດ້ຈັ່ງເວົ້າ ອັນໃດບໍ່ເຫັນບໍ່ຮູ້ບໍ່ເວົ້າເດ້. ນັ້ນແຫຼ້ວ ນັ້ນແຫຼະ ຊິເຊື່ອພະຫຼືເຊື່ອຄົນກໍແລ້ວແຕ່ເນາະ ໃຫ້ເຮັດເອົາ ແນວໃດມັນມ່ວນ. ຕັ້ງແຕ່ນະລົກໃໝ່ຍັງມີ ລັອກ 81 ລັອກ 82 ນະລົກເພີ່ມ ນະລົກເຕັ້ນເດ້ ຈັກບໍ່? ນະລົກເທັກ ຊິເວົ້າ ນະລົກແດນຊ ອີ່ຫຼີນີ້ແຫຼ້ວ. ໂອ້ຍ ພຸ້ນ ແຈັກສັນ ຕຶກຕິກ ຕຶກຕັກ ຕຶກຕັກຢູ່ ລູດຢູ່ນຳພື້ນນະລົກພຸ້ນເດ້. ຮູ້ຈັກວ່າເປັນແຜ່ນເຫຼັກແດງເດ້ບັດນີ້ ບໍ່ເຕັ້ນກໍບໍ່ໄດ້ ມັນຮ້ອນ ຮູ້ຈັກບໍ່ລະ? ລອງຢຽບໄຟເບິ່ງເດີ ຖ້າເຮົາບໍ່ເຕັ້ນໂລດ ບັດມັນຈັ່ງແດງເຖືອກໄປເບິດທີບ ບັດຫຼາຍ ອັນອີ່ຫຍັງລູກໝູນລຸນໆຢູ່ນັ້ນແໝ ຕັດຫົວເດ້ພວກນັ້ນນະ ຕັດຫົວຂາດ ຫົວຂາດເດ້. ນັ້ນແຫຼ້ວ ຊິວ່າລວຍ ມຶງລວຍໂລດ ລວຍຕອນນີ້ ແຕ່ວ່າມຶງໄປທຸກຍາກຢູ່ໃນເມືອງຜີພຸ້ນ ເສດຖີໃນເມືອງຄົນ ແຕ່ຍາກຈົນໃນເມືອງຜີ. ຈັ່ງຊັ້ນແຫຼ້ວ ມຶງໄປວອກມູນຢູ່ນັ້ນຕິ ມຶງວອກມູນຕິ ມຶງວອກອັນໄຟຄັກໆນີ້ແຫຼ້ວ ມັນວອກໄຟຄັກໆແຫຼ້ວ ເດີນຕາມໄຟຄັກໆນີ້ແຫຼ້ວ ເອົາແມ້. ເມື່ອຍເບິດລ້າກໍໄໝ້ລົງຕາຍ ກໍຂຶ້ນມາເປັນໃໝ່ ໄໝ້ລົງຕາຍ ຂຶ້ນມາເປັນໃໝ່ ຕາມບຸກຄົນທີ່ລຸ່ມຫຼົງ. ດາລານັກຮ້ອງ ເຈົ້າຢ່າຄິດວ່າເຈົ້າຊິພົ້ນເດ້ ຖ້າເຈົ້າບໍ່ປ່ຽນໃຈໃໝ່ໄດ້. ພວກນັກຮ້ອງ ພວກນັກຕະຫຼົກກໍຄືກັນ ເອົາໜ້າ ຊິເຊົາໃດດຽວນີ້. ນະລົກເທັກ ມັນທຳມະດາບໍ່? ພວກນາລາໂບກະລອງເບິ່ງໜ້າ ມຶງໄດ້ໄປແກ້ສະແດດຄັກໆນັ້ນແຫຼະ ເອົາໜ້າ ເປື່ອຍຍຳຍາງລົງຈົນເຫຼືອແຕ່ກະດູກ ແລ້ວກອງລົງໃໝ່ ຂຶ້ນມາແກ້ຜ້າໃໝ່ ທຳມະດາບໍ່ລະນີ້? ມັນເຫັນບໍ່ແຮງແລ້ວເດ້ ມັນບໍ່ເຫັນເດ້ແນວມື້ນີ້. ພວກເຕັ້ນກໍເຕັ້ນໄປ ເຕັ້ນໃນໄຟລະ ອັນອີ່ຫຍັງລູກໝູນລຸນໆນັ້ນ ເປັນໄຟສີຂຽວ ສີເຫຼືອງ ສີແຫຼ ຕັດເປັນທ່ອນໂຕເລີຍເດ້ ວ່າທຳມະດາເດ້. ນັ້ນແຫຼ້ວ ເອົາເຖີໜ້າ ລຳເພີນ ມຶງຢ່າເພີນເດ້ ມຶງຟັງ ມຶງຢ່າເພີນເດ້ ມຶງລຳເພີນ ມຶງໄປໝູນລຸນໆຢູ່ຫັ້ນເດ້ ມຶງຢາກເຈີບໍ່? ນະລົກລັອກ 81 ເຂົາເອີ້ນລັອກ 81 ຈັ່ງຊັ້ນຕົວະ. ແຕ່ມັນຫຼາຍກໍລັອກ 82 ແຕ່ວ່າມັນຫຼາຍອີ່ຫຼີເດ້ ມັນເລີຍເປັນສອງຂຶ້ນມາແລ້ວ. ຫຼາຍອັນນີ້ ອັນໝູນລຸນໆນີ້ຕັດຫົວມຶງ ມຶງຕ້ອງຊົງຊານເດ້ ຈັ່ງຊັ້ນແຫຼ້ວ. ໃຫ້ພູດເຖິງປະເພນີການບວດ ຕ້ອງຕາມອະລິຍະປະເພນີ. ແມ່ນເຮົາຊິບໍ່ບັນລຸມັກຜົນຫຍັງກໍຊ່າງ ແຕ່ວ່າອຸປະນິໄສຂອງເຮົາກໍໄດ້ເພີ່ມຂຶ້ນ ອຸປະນິໄສເພີ່ມຂຶ້ນ ແລ້ວກໍເປັນຜູ້ເກີດວຽນວ່າຍໃນພຸດທະສາສະໜາ. ຄືເດີນຕາມທາງເຮົາ ຂອງຜູ້ຮູ້ ຜູ້ຕື່ນ ຜູ້ເບີກບານ ແລ້ວກໍຄືມັນໃກ້ຫົນທາງຊິດັບທຸກຍິ່ງກວ່າກັນນະ. ອັນນັ້ນມັນລົງທຶນສ່ວນໂລກ ມັນບໍ່ໄດ້ໂດຍອະລິຍະປະເພນີແລ້ວ ມັນເປັນໂມຄະເດ້ ແລ້ວມັນກໍເປັນມິດສາທິດຖິພ້ອມເດ້ ອັນທີ່ທຸກຄົນພາກັນເຮັດຢູ່ດຽວນີ້ກໍດີ. ຈັ່ງຊັ້ນແຫຼ້ວ ໂອ້ຍ ຕັ້ງແຕ່ກີ້ບວດຍາກກະດໍເນາະ ຕ້ອງຢູ່ເຖິງ 4 ປີພຸ້ນເດ້ ຈັ່ງໄດ້ບວດເນາະ. ດຽວນີ້ສັ້ນລົງ ສັ້ນລົງແລ້ວ ເອົາໄປເອົາມາເດີ ເມົາເຫຼົ້າມາທາງໃດກໍຊ່າງ ຜິດກັນກັບເມຍມາກໍຊິມາກຸມບວດໂລດ. ໄດ້ສອງມື້ເທົ່ານັ້ນແລ້ວ ທາງນັ້ນໂທມາຫາແລ້ວ ປຶງໄປຫາ ນີ້ທຳມະດາບໍ? ໂທຫາເມຍຢູ່ຊຸມື້ ຊຸມື້ຈັ່ງຊີ້ ໂອ້ຍ ແລ້ວກັນ. ເຮັດໃສ່ກັນແບບກູບໍ່ງໍມຶງກັນນະ ຈັ່ງຊັ້ນແຫຼະ ມັນບໍ່ແມ່ນຂອງຫຼິ້ນເດ້. ເຮັດຈິງກໍໄດ້ທຳຈິງ ເຮັດປອມໄດ້ນະລົກ. ລອງເບິ່ງແໝ ເຮັດຫຼອກໆໄດ້ນະລົກເດ້ ນະລົກຈິງໆເດ້. ນັ້ນແຫຼະ ເຮົາຈຶ່ງມີການສວດຂານນາກ ຫັດຫົ່ມຜ້າ ຫັດຄອງຜ້າ ຫັດຂານນາກ ນັ້ນນີ້ ມັນຖືກຕ້ອງ ບວດເຂົ້າມາແລ້ວກໍບໍ່ແມ່ນວ່າ ເຮົາເຫັນທົ່ວໆໄປໂດຍປົກກະຕິນີ້ ມັນບໍ່ແມ່ນເດ້. ບວດອອກມາແລ້ວຕ້ອງມາອະທິຖານຜ້າໃຊ້ອີກເດ້ ຈັກບໍ່ລະ? ທາງນັ້ນວ່າເອີ້ນວ່າພິນທຸ ຈັກບໍ່ລະ? ອະທິຖານຜ້າໃຊ້ ຜ້າອັນນີ້ເນຍ ຜ້າຈີວອນວ່າຈັ່ງໃດ ຜ້າອາບນ້ຳວ່າຈັ່ງໃດ ຜ້າສະບົງວ່າຈັ່ງໃດ ຍ່າມວ່າຈັ່ງໃດ ເປັນຂອງບໍລິວານແບບໃດເດ້. ຜ້າອາບນ້ຳຝົນວ່າອີກແບບໜຶ່ງ ຜ້າເຊັດປາກນີ້ກໍວ່າອີກແບບໜຶ່ງເດ້. ເກີບນີ້ເປັນບໍລິວານນຳເດ້ ບໍ່ແມ່ນຊິໃສ່ປຸປະໄປເລີຍເດ້. ອອກຈາກໂບດມາແລ້ວ ດຽວເຂົາຊິພາເຮັດດອກບາດນີ້. ອັນນີ້ເປັນຜ້ານິສີທະນະ ຄືຜ້າປູນັ່ງ ຊິອະທິຖານອີກແບບໜຶ່ງ ຜ້ານີ້ອະທິຖານແບບໜຶ່ງ ແບບໜຶ່ງໄປເລີຍ ເປັນບໍລິວານໄປເດ້. ຈັ່ງຊັ້ນເດ້ ບໍ່ແມ່ນວ່າຊິມາແລ້ວເປັນແລ້ວເດີ ກູເປັນພະເລີຍ ບໍ່ທັນໄດ້ແມ່ນເດີ. ທີ່ເຮົາເຫັນງ່າຍໆຢູ່ນີ້ ມັນໄດ້ຂອງມາໃໝ່ ອັນເປັນຂອງໃຊ້ ເປັນຜ້າ ສົມມຸດວ່າເປັນຜ້າເຊັດໜ້າມາໃໝ່ ກໍຕ້ອງອະທິຖານໃຊ້ ແລ້ວກໍຕ້ອງທຳໃຫ້ເສຍສີເດ້ ຜ້າມື້ນີ້ກໍດີ ເປັນສີເຂົາເຈົ້າຈຸດໆໄວ້ ເຮັດເປັນເຄື່ອງໝາຍນຳເດ້ນັ້ນນະ. ສັນເຂົ້າກິນເຂົ້າລະ ຢ່າລືມເດ້. ພວກເຈົ້າບໍ່ປະຕິສັງຂາໂຍ ພວກເຈົ້າກໍຫຍ້ຳຖ່ານໄຟເດີ. ນັ້ນແຫຼະ ຫຼວງຕາລາວວ່າຄາຖາກັນນະລົກວ່າຊັ້ນ ມັນບໍ່ແມ່ນຄາຖາກັນນະລົກ ເພິ່ນໃຫ້ພິຈາລະນາອາຫານ. ແຕ່ວ່າເພິ່ນເວົ້າກະຖືກຂອງເພິ່ນນັ້ນແຫຼະ ກິນໂດຍບໍ່ພິຈາລະນາ. ນັ້ນແຫຼະ ເພິ່ນໃຫ້ພິຈາລະນາອາຫານ. ເຮົາຊິໃສ່ຜ້າກໍປະຕິສັງຂາໂຍທາງຜ້າ ເຮົາຊິເຂົ້າຢູ່ທີ່ ມາແລ້ວເຮົາຕ້ອງອະທິຖານເຂົ້າໝ່ອງຢູ່ກຸຕິນຳເດ້. ຕາຈຸ້ຍເຈົ້າບວດແລ້ວບໍ່? ເຮັດເປັນຢູ່ບໍ່ລະ? ໂອ້ຍ ບວດໃໝ່ເດີ ເປັນໂມຄະ ຈັກວ່າ. ເວລາທີ່ເຂົ້າສູ່ທີ່ຢູ່ອາໄສ ພວກເຈົ້າກໍຕ້ອງອະທິຖານເຂົ້າສາກ່ອນຕົວະ. ຈັ່ງຊັ້ນແລ້ວ ບໍ່ແມ່ນຊິເຂົ້າໄປເລີຍຄືເຮືອນຄົນທຳມະດາເດ້. ຈັ່ງຊັ້ນແລ້ວ ຕ້ອງອະທິຖານໃຊ້ເດ້. ນັ້ນແຫຼ້ວ ຖ້າໃສ່ຜ້າເດ້ ປະຕິສັງຂາໂຍຫຍັງ? ຈີວະລັງບໍ? ບໍ່ຮູ້ຈັກຊ້ຳນັ້ນ ເຫັນບໍ່ນີ້? ຕາສິນຫັງແລ້ວເລີຍ ປາຫຳອາບນ້ຳພ້ອມ ກົດໂຕຍກົດໂຕຍໄປເລີຍ. ເອີຍ ມັນພາກັນກິນກ້ອຍຊ້ຳບໍ? ກິນກ້ອຍເດິກ ແມ່ນບໍ່? ກິນເຂົ້າຈັ່ງຊີ້ກໍແຫ້ນຂາໄກ່ຕວດຕວດເນາະ ຫຍ້ຳຄວບຄາບຄວບຄາບ. ເອີຍ ຈັກບໍ່ ໝູຫຍ້ຳປາ. ໄດ້ຊີ້ນແຫ້ງສີກ ບໍ່ແມ່ນອີກ. ກິນເຂົ້າໂພດ ຫຼືວ່າໝາກມ່ວງຈັ່ງຊີ້ ໃຫ້ເຮັດເປັນຄຳໆ ໃຫ້ຝານ ຫຼືໃຫ້ອັນແກະອອກເປັນໃນໆ ຖ້າເຂົາບໍ່ຝານມາໃຫ້. ຊິ ສັນຜັກທີ່ມັນເກີດດ້ວຍເຄືອ ດ້ວຍຮາກ ດ້ວຍເມລັດ ກໍຕ້ອງທຳເປັນສິ່ງທີ່ສົມຄວນສາກ່ອນເດ້, ຕ້ອງກັບປິສາກ່ອນເດ້. ພະມັນກໍຖາມ ອັນນີ້ເຮັດສົມຄວນຫຼືຍັງ? ນີ້ພາສາເຮົາ. ມັນກໍວ່າ ກັບປິຍັງກະໂຣຫິ ຜູ້ນັ້ນກໍກັບປິຍັງພັນເຕ ກໍສັກໄປ ທຳລາຍພືດ ທຳລາຍເຊື້ອເກີດ ເພິ່ນນະ ຢູ່ທຳມະດາບໍ? ເຫັນເຂົາເຈົ້າງົກໆງັກໆຢູ່ນີ້ ມັນພໍແຮງຢູ່ເດ້ ຈັກວ່າລະ ເຫັນເຂົາເຈົ້າເວິນໆໆໄປນັ້ນນະ. ຜັກບຸ້ງເກີດດ້ວຍເຄືອແມ່ນບໍ່? ກໍຕ້ອງກັບປິ ແມ່ນບໍ່ລະ? ໝາກມ່ວງກໍຕ້ອງກັບປິຄືກັນ ນັ້ນ. ເຂົ້າໂພດໝູ່ນີ້ ໝາກພິກໝູ່ນີ້ ກະທົງກະທຽມ ຫົວຫອມ ມັນເກີດດ້ວຍຫົວມັນເລີຍແມ່ນບໍ່? ຕ້ອງທຳລາຍເພິ່ນ ແລ້ວ ມັນບໍ່ແມ່ນງ່າຍໆເດ້. ພວກເຈົ້າວ່າ ນີ້ກໍເປັນສິນຢ່າງໜຶ່ງຂອງເທີເດ້ນັ້ນນະ ຈັກວ່າພຸດທະເຈົ້າເພິ່ນບອກໄວ້ ນັ້ນແຫຼະ. ຄືພາກັນທ່ອງປະຕິສັງຂະໂຍຢູ່ ອັນ ແຕ່ທ່ອງໄດ້ຈັກອັນບໍ່ບຸ? ບິນທະປາຕັງ ຮູ້ຈັກບໍ່ແມ່ນຫຍັງ? ອາຫານບິນທະບາດ ວ່າຊັ້ນ ຈັ່ງຊັ້ນຕົວະ ຢູ່ຫຼັງກັນຜ້າເຮົາມື້ນີ້ແຫຼະ ຊິໃຊ້ຫຍັງກໍຕ້ອງອະທິຖານກ່ອນ ອະທິຖານໃຊ້. ຖ້າຊິສະຫຼະກໍຕ້ອງສະຫຼະເດ້ ປະຈຸທະລາມິອອກເບິດເດ້. ຈັກວ່າ ຖ້າເຮົາຊິສະຫຼະ ເຮົາຊິເອົາຜ້າໃຫ້ຜູ້ອື່ນ ຫຼືເຮົາຊິສະຫຼະອອກໃຊ້ ຫຼືປ່ຽນຜ້ານີ້ຕ້ອງສະຫຼະທັງທັບກັນ ຕ້ອງປະຈຸທະລາມິອອກເດ້. ບໍ່ແມ່ນຂອງງ່າຍປານນັ້ນເດີພວກເຈົ້າ. ທີ່ເຮົາມາເຫັນເພິ່ນເວິນໆ ຊິເປັນຕຳໜິໂລດຫັ້ນນະ. ເອົາ ມຶງລອງເບິ່ງ ຍິ່ງພະປ່າກຳມະຖານນີ້ຫັ້ນຄັກ. ພະປ່າກຳມະຖານ ຢາກວ່າມັນຮ້ອນຢູ່ຕະຫຼອດເດ້ ເອີ້ນວ່າກຳມະຖານ. ເຮັດຫຍັງໄດ້ລະແວດລະວັງເດ້ ລະວັງໃຈເຈົ້າຂອງ ຢ້ານມັນຜິດ. ກິນນ້ຳກໍໃຫ້ນັ່ງກິນເດ້ ບໍ່ແມ່ນຍ່າງກິນ. ນົມບໍ່ແມ່ນນ້ຳເດ້ ຊິບອກໃຫ້ເດີ. ຫຼັງທ່ຽງຫຼັງນັ້ນໄປອີກ ເອົາເທົ່າໃດລະ ຕາເວັນຕົງຫົວໄດ້ນະ ຢຸດບໍ່ໃຫ້ກິນ ອັນທີ່ເປັນອາຫານນັ້ນນະ. ພວກວ່າອັນອີ່ຫຍັງ ສາຫຼ່າຍ ອີ່ຫຍັງນ້ອຍໆ ອີ່ຫຍັງກໍ ພວກນີ້ເຂົາເຂົ້າໃຈວ່າສັນໄດ້ ມັນບໍ່ແມ່ນຈັກເມັດເດີ. ຜົນລະໄມ້ເພິ່ນອະນຸຍາດໄວ້ແຄ່ແປດຢ່າງເທົ່ານັ້ນເດ້ ແຕ່ວ່າຕ້ອງເຮັດເປັນນ້ຳກ່ອນ ເຮັດນ້ຳອັດຖະບານ ຫຼື ປານະ. ເອົາແຄ່ວ່າທຳໃຫ້ຢາໄສ້ ນ້ຳປານະແປວ່າຢາໄສ້ ນັ້ນນະ. ບໍ່ແມ່ນຢາກສະແຕັກຫຍັງກໍສະແຕັກເດ້ ເຖົ້າແກ່ນ້ອຍ ອີ່ຫຍັງນັ້ນ ສາຫຼ່າຍ ມັນບໍ່ແມ່ນເດີ. ໂອ້ຍ ແຕ່ບວດມາກິນ ບວດມາຫາແມ່ມຶງຫຍັງດອກເນາະ. ຍາກແຕ່ນຳແນວຢູ່ແນວກິນ ຊິບວດຫາແມ່ມຶງຫຍັງ ສູນແລ້ວ. ກໍອີ່ຫຼີນັ້ນແຫຼ້ວ. ນັ້ນແຫຼ້ວ ກໍໄປໄລ່ເບິ່ງເອົາ ຕົວມັນມີຫຍັງ ເຮົາກໍລືມແລ້ວ. ບັກລຳໄຍກໍເຮັດເປັນນ້ຳ ບັກມ່ວງກໍເຮັດເປັນນ້ຳຕົວະ. ໝາກດິນຈີ່ ມື້ນີ້ກໍໃຫ້ເຮັດເປັນນ້ຳດິນຈີ່ເດ້. ນັ້ນນະ ຫຍັງອີກລະບາດນີ້. ແລ້ວກໍໝາກອັນສົມໝໍ ໝາກສົມໝໍ ແລ້ວກໍໝາກຫຍັງລະ ໃຫ້ລືມດີໆ. ຂອງເຮົາບໍ່ຢາກສະແຕັກອີ່ຫຍັງເປັນເນາະ ເຮົາກໍເລີຍບໍ່ໄດ້ຄິດພໍ້ແລ້ວ. ຂອງມັນຕັດຖິ້ມໄປເລີຍເດ້ ແນວຂອງຢູ່ຂອງກິນໝູ່ນີ້ແໝ. ປະລົງປະລະມັດຢ່າເອົາມາເຮັດເດ້. ໝາກຂາມປ້ອມ ມື້ນີ້ບໍ່ໄດ້ມີເດ້ ບໍ່ເຮັດເດ້ ກະທົກລົກກະເທັກເລັກນີ້ຢ່າເອົາມາ. ມັນກໍຍັງເຮົາບໍ່ໃຫ້ສົນໃຈແນວມື້ນີ້ແໝ. ນັ້ນແຫຼ້ວ ຍາກແຕ່ນຳກິນເບິດມື້ເວັນ ຕ້ອງເຮັດຫຍັງເນາະ. ຈັ່ງຊັ້ນແຫຼ້ວ ບໍ່ໃຫ້ມີເດ້. ແລ້ວບໍ່ໃຫ້ສົນໃຈນຳປານະປາເນີອີ່ຫຍັງກໍຊ່າງນະ ນ້ຳເປົ່າໆທຳມະດາກໍພໍແຮງແລ້ວລະ. ແລ້ວພວກຊິເອົາມາຖວາຍ ຢ່າມາເຮັດໃຫ້ເຂົາຫຍາມແໝ. ມັນຫຍາມຄືງົວນີ້ເດ້ ທຳມະດາເດ້ ຫຍາມຄືງົວຄືຄວາຍໄດ້ຫາກິນກ້ານີ້ເດ້. ຖ້າໄດ້ກິນແລ້ວ ມັນມີອັນນັ້ນບັກໂລດແລ້ວ ໃຊ້ກັນໄປຂໍ ໃຊ້ເນນນະໂມ ໄປຂໍເກຍ ມາກິນນັ້ນກິນນີ້ໂລດດອກ. ຈັ່ງຊັ້ນແຫຼ້ວ ດຽວນີ້ມັນບໍ່ຢູ່ ໃຊ້ໃຜບຸ. ເອົາມັນນັ້ນລະໄປເປັນໜັງໜ້າໄຟແລກກິນ ສຳລັບໜ້າມັນໄປຖູດົງແລ້ວ. ໂອ້ຍ ມັນແມ່ນທຳມະດາເດີ ອັນທີ່ເຮົາເຫັນກັນເລື້ອຍໆ ຫຼາຍໆ ຫຼືເຫັນນັ້ນນີ້ຢູ່ນັ້ນນະ. ຫຼາຍຢ່າງທີ່ພວກເຮົາບໍ່ຮູ້ນະ. ບໍ່ຊັ້ນຊິວ່າ ເອົ້າ ບໍ່ຕ້ອງບັນລຸຫຍັງດອກ ເຮັດຕາມພະວິໄນໄດ້ເບິດ ມັນເປັນພະອະລະຫັນແລ້ວ. ແມ່ນບໍ່ຕາຈຸ້ຍ? ເອົາ ນີ້ເວົ້າມານີ້ເສດສ່ຽວດຽວນີ້ໜ້ອຍໜຶ່ງເດ້. ແຕ່ເຮົາຂີດໄວ້ນີ້ ປາດໂທ້ ອັນນີ້ເປັນຊັບສິນຢ່າງໜຶ່ງຂອງເທີ ເຮົາຂີດໄວ້ເດ້ ນັບເບິ່ງ 3,250 ຂໍ້. ຫົວຂໍ້ໃຫຍ່ໆກໍ 227 ນີ້ແຫຼະ ຫົວຂໍ້ໃຫຍ່ໆມັນ. ແລ້ວມັນກໍຕ້ອງມີແພ່ງ ເຫັນບໍ່ນະ? ມີຮອດແພ່ງ ມີຮອດອຸທອນເດ້ ອຸທອນກໍມີເດ້. ກໍຄືການປົງອາບັດ ສະແດງອາບັດນັ້ນເດ້ຊັ້ນ. ນັ້ນແຫຼ້ວ ອາບັດເລັກນ້ອຍຈັ່ງຊັ້ນຈັ່ງຊີ້ກໍຕ້ອງສະແດງນະ. ພິກສຸພາກຂອງຂຽວນີ້ເປັນປາຈິດຕີກໍວ່າໄປ ແມ່ນບໍ່ລະ? ຈັບເງິນຫຼືທອງກໍເປັນປາຈິດຕີ ບໍ່ໄດ້ໜັກດອກ. ກໍພາກັນສະແດງອອກຕົວະ ມັນບໍ່ໄດ້ຕັ້ງໃຈລັກແໝ. ຖ້າຕັ້ງໃຈລັກມັນກໍເປັນປາລາຊິກ ກໍວ່າໄປຕົວະ. ຫຼາຍຢ່າງແທ້ໆເດ້ລະ. ອັນພວກອັນຕີນໄກ່ມາຈັ່ງຊີ້ ພາກັນຫັກອອກ ໃຫ້ມັນເປັນຄຳໆເດີ ບໍ່ແມ່ນຄືເກົ່າ ຫຍ້ຳພວດໆ ບໍ່ຖືກຕ້ອງເດີ. ນັ້ນແຫຼ້ວ ຍາກຫຼືງ່າຍບາດນີ້ ພວກເຈົ້າວ່າການບວດນີ້ ເຫັນເຂົານັ້ນລະ ກໍແມ່ນແລ້ວ ພວກບໍ່ປະຕິບັດກໍຢ່າງໜຶ່ງເດ້ ເປັນໂມຄະເບິດເດ້. ແຕ່ວ່າດີຢູ່ຢ່າງໜຶ່ງ ພໍໄດ້ເຫັນວ່າ ເປັນຜູ້ຊົງຜ້າກາສາວະພັດ ແຕ່ວ່າກໍຫຼົງຄືເກົ່າເດ້ ມັນບໍ່ໄດ້ກັນເດ້. ແຕ່ຫາກດີຢູ່ຢ່າງໜຶ່ງນັ້ນແຫຼະ ເປັນເດັກ ຢູ່ໃນເພດພາວະຊື່ໆ ເປັນເພດພາວະພິກສຸຊື່ໆ ພວກນັ້ນ ຕາຍແລ້ວເຈົ້າກໍລົງນະລົກຄືເກົ່າຫັ້ນແຫຼະ. ມັນບໍ່ໄດ້ກັນເດ້ ຜ້າເຫຼືອງນັ້ນ. ໂອ້ຍ ຍິ່ງບໍ່ຖືກຕ້ອງຕາມປະເພນີ ມັນກໍຢາກໜັກຢູ່ ເພາະວ່າມັນເປັນໂດຍມິດສານຳ. ຫາກດີຢູ່ຢ່າງໜຶ່ງວ່າ ພໍໄດ້ວ່າມີພະ ເຂົ້າໃຈບໍ່ລະ? ຄົນເຂົ້າໃຈວ່າຈັ່ງຊັ້ນ ຄົນເອົາສີເຫຼືອງວ່າເປັນພະໂລດນະ. ເປັນເລື່ອງລະອຽດລະອໍຢູ່ເດີພວກເຈົ້າ ບໍ່ແມ່ນຂອງງ່າຍ ທີ່ເຮົາຊິມາທຳຄວາມເຂົ້າໃຈໄດ້. ຜູ້ເພິ່ນປະຕິບັດຈິງໆກໍປະຕິບັດເດ້. ຂໍ້ວັດປະຕິບັດຂອງເພິ່ນມີອີກ ແຕ່ສິນກໍມີເທົ່ານີ້ແລ້ວ. ຕໍ່ມາຍັງມີຂໍ້ວັດປະຕິບັດ ຮຽກວ່າທຸດົງຄະວັດ 13 ຂໍ້ອີກເດ້. ບິນທະບາດເປັນວັດ ນີ້ເປັນວັດທີໜຶ່ງ ໝາຍເຖິງວ່າຂໍ້ວັດປະຕິບັດທີໜຶ່ງ ຫຼືເຈົ້າຊິສັນໃນບາດເປັນວັດ ນີ້ເປັນສອງແລ້ວນີ້. ຖືຜ້າສາມຜືນເປັນວັດກໍເປັນສາມແລ້ວນີ້. ນັ່ງອາສະນະດຽວເປັນວັດ ວາງມືລະຈາກຫັດຖະບາດແລ້ວ ໄມ່ສັນອີກ ນີ້ເປັນສີ່ແລ້ວນີ້ ເຫັນບໍ່ລະ? ການກະທຳສິ່ງໃດ ເຈົ້າຈະຕ້ອງທຳໃນສິ່ງທີ່ສົມຄວນ ຄືກະປິໃນອາຫານ ນີ້ກໍເປັນວັດອີກ. ທຳມະດາບໍ່ນີ້? ບໍ່ແມ່ນຊິຊວດລວດ ຢາກກິນຫຍັງກໍກິນໄປເລີຍເດ້. ອັນຈັ່ງຊັ້ນແລ້ວ ກໍມີໂຕອະທິຖານຕໍ່ເສີມເຂົ້າໄປອີກບາດນີ້ ໄມ່ນັ່ງໄມ່ນອນ ຫຼືວ່າໄມ່ນອນນີ້ ໄມ່ເອົາຫຼັງແຕະພື້ນນີ້ 7 ວັນມັ້ງ 15 ວັນມັ້ງ ຫຼື 1 ເດືອນມັ້ງ 3 ເດືອນມັ້ງ ຫຼື 1 ປີມັ້ງ ມີເຂົ້າໄປອີກເດ້. ເຈົ້າຊິທຳມະດາບໍ່? ຜູ້ເຂົາເຈົ້າເລັ່ງເຂົາເຈົ້ານັ້ນນະ ມີ ເປັນຫຍັງຊິບໍ່ມີ? ເລີ່ມຕົ້ນແລກກໍລອງບໍ່ນອນຈັກມື້ໜຶ່ງສາກ່ອນ ກໍມັນໄດ້ແລ້ວກໍສອງ ກໍສາມ ສີ່ ຫ້າ ໄປເລີຍ. ຈົນວ່າຮອດ ແລ້ວແຕ່ ເປັນເດືອນກໍມີ ບາງອົງເອົາ 3 ເດືອນເດ້ ຜູກເຈົ້າຂອງໄວ້ເດ້ວ່າທຳມະດາເດ້. ຈັ່ງຊັ້ນແລ້ວ ຜູ້ເຂົາເລັ່ງຄວາມພຽນເຂົາເຈົ້າແໝ ເລັ່ງໄປເລັ່ງມາ ເກີດຄວາມເຄີຍຊິນ ຄວາມພຽນກ້າ ເປັນສັດທາພະລະ ເກີດກຳລັງກ້າຂຶ້ນ ແກວ່ງຂຶ້ນໄປເລີຍເດ້. ວິລິຍະກໍເປັນວິລິຍະພະລະ ເກີດພຽນໂດຍອັດຕະໂນມັດເລີຍນີ້ ໂອ້ຍ ມຸ່ງໝັ້ນຢູ່ນັ້ນ 15 ມື້ 30 ມື້ ເອົາຢູ່ຫັ້ນເດ້ ບໍ່ທຳມະດາເດ້ ບໍ່ກິນເລີຍກໍໄດ້ ມັນເປັນໄປ ມັນໄປເອງຂອງມັນດອກ ນັ້ນນະ. ນັ້ນແລ້ວ ທີ່ເຮົາເຫັນໆຢູ່ດຽວນີ້ ອັນໝ່ອງນັ້ນໝ່ອງນີ້ນັ້ນ ໂອ້ຍ ອະທິບາຍບໍ່ຖືກຄືກັນນັ້ນແຫຼະ. ຖ້າຜູ້ໃດບໍ່ບວດເຂົ້າມາບໍ່ຮູ້ຈັກດອກ. ບໍ່ແມ່ນອ່ານມາ ອ່ານແຕ່ຜົນສຳເລັດຂອງເຂົາເຈົ້າມາ ແລ້ວມາທຽບມາເວົ້າເອົາ ອັນນັ້ນຜິດ ອັນນີ້ພູດໄມ່ສົມຄວນເນາະ. ພະອະໄລພູດລາມົກວ່າເນາະ ພະອະໄລເກັບເງິນແລະທອງ ພະອະໄລຈັ່ງຊັ້ນ ພະອະໄລ ພະພໍ່ພະແມ່ມຶງແຫຼ້ວ. ລອງເບິ່ງແບບກັບກູ ມີແຕ່ແນວຊິຕິ ພະລາມົກຫາເງິນວ່າຊັ້ນ. ວ້າຍ ເຖິງພໍ່ທອງກູກໍເອົາເດ້ ເພັດກູກໍເອົາ ຮອດວັດຖຸຕ່າງດາວ ເອົາເບິດ. ຖ້າຊິມາເວົ້າແບບນັ້ນເນາະ ນັ້ນແຫຼ້ວ ຫຼາຍຢ່າງທີ່ເຮົາບໍ່ຮູ້ຈັກ ບໍ່ເຂົ້າໃຈ ບໍ່ຮູ້ຈັກແຍກຍ່ອຍ ເຈົ້າຂອງບໍ່ໄດ້ເປັນຜູ້ບວດ. ເຂົາສະຫຼະບ້ານເຮືອນອອກມາບໍ່ແຮງ ເຈົ້າຂອງຍັງສະຫຼະບໍ່ໄດ້ ແມ່ນບໍ່ລະ? ແຄ່ວ່າໄປອ່ານໜັງສືມາຊື່ໆເດ້. ໄປອ່ານຄຳສອນພຸດທະເຈົ້າກໍຕາມ ໄປອ່ານຄຳສອນ ຫຼືປະສົບການຂອງໝູ່ເຮົາພິກສຸສາວົກກໍຕາມ ຕ້ອງຢ່າງນັ້ນ ຕ້ອງຢ່າງນັ້ນວ່າຊັ້ນ. ນອນຢູ່ເຮືອນມຶງຊິມາຢ່າງນັ້ນຢ່າງນີ້ບໍ ແມ່ນບໍ່ລະ? ເຂົາກິນ ເຂົາກໍກິນເຂົ້າຄາບດຽວບໍ່ແຮງແລ້ວ. ດີບໍ່ດີ ບາງອົງເຂົາເຈົ້າສັນມື້ໜຶ່ງຄາບດຽວ ອົດໄປສາມ ອົດໄປໜຶ່ງ ແລ້ວແຕ່. ນີ້ເຂົາເຈົ້າກໍອະທິຖານຂໍ້ວັດຂອງເຂົາເຈົ້າເອງຕ່າງຫາກ ຈັ່ງຊັ້ນແລ້ວ. ແຕ່ການສັນອາຫານມັນກໍກິນຍາກຄືຫຍັງນີ້ເດ້ ດຽວນີ້. ພວກເຈົ້າບໍ່ພິຈາລະນາອາຫານ ປະຕິສັງຂະໂຍນິໂສ ປິນຕິຕັງ ເສວາມິນະ ພວກເຈົ້າກໍສ່ຳກັນກັບກິນຖ່ານໄຟ ຮູ້ຈັກບໍ່ລະ? ຕ້ອງເຮັດທຸກຄັ້ງທຸກຄາບພ້ອມເດ້ ຕ້ອງເຮັດທຸກຄາບອີກເດ້ນັ້ນນະ ແມ່ນບໍ່ລະ? ຈັ່ງຊັ້ນຕົວະ ທີ່ຢູ່ອາໄສກໍຕ້ອງ ກ່ອນຊິຂຶ້ນທີ່ຢູ່ອາໄສກໍຢືນຊຶງລຶງຢູ່ຫັ້ນລະ ຮູ້ຈັກບໍ່ລະ? ມືແຕະກໍທ່ອງເອົາຕິ. ພະພີ່ລ້ຽງກໍພາວ່າ ວ່າຊັ້ນກໍຂຽນໃສ່ກະດາດ ກ່ອນຊິຂຶ້ນຢູ່ວ່າຈັ່ງຊີ້ເດີຕົວະ. ຕ້ອງພິຈາລະນາທີ່ຢູ່ອາໄສນຳເດ້. ມັນບໍ່ແມ່ນທຳມະດາເດ້ ທີ່ວ່າມາຢູ່ດຽວນີ້. ກິນອີ່ຫຍັງກໍຕ້ອງພິຈາລະນາ ໃຊ້ຜ້າກໍຕ້ອງພິຈາລະນາ. ຜ້າອີ່ຫຍັງກໍເປັນຜ້າ ມັນມີຊື່ຂອງມັນຢູ່ແລ້ວເນາະ. ຊັ້ນແລ້ວ ຊິໄປຮ້ອງເພງໂບກໆເວກໆກໍບໍ່ໄດ້ອີກ ແຕ່ຮ້ອງໃນໃຈມັນກໍຜິດໄປແຮງແລ້ວ ຊິໄປຮ້ອງອອກສຽງຢູ່ຫັ້ນຕິ. ຫັ້ນແລ້ວກັນເລີຍ ດູໜັງຟັງເພງ ໂອໂລລຳບໍ່ໄດ້ມີເດ້ ບໍ່ມີເດີ. ດູໜັງຟັງເພງ ແຕ່ສິນແປດມັນກໍບໍ່ໄດ້ແລ້ວຫັ້ນ ເຫັນບໍ່ນັ້ນ? ຊິໄປທາຮູບໄດ້ດອກໄມ້ຂອງຫອມ ມັນກໍບໍ່ໄດ້ແລ້ວນັ້ນ. ຈັ່ງຊັ້ນຕົວະ. ໂອ້ຍ ຕັ້ງຫຼາຍຢ່າງກະດໍເນາະ. ກິນນ້ຳກໍຕ້ອງນັ່ງກິນ ຍ່ຽວກໍຕ້ອງນັ່ງຍ່ຽວອີກ ໃນທີ່ບັງອີກ ອາບນ້ຳກໍຕ້ອງໃສ່ຜ້າອາບນ້ຳເດ້. ຕາຈຸ້ຍບໍ່ໃສ່ຈັກເທື່ອ ປາຫຳອາບນ້ຳ ແມ່ນບໍ່? ມີໃສ່ຢູ່ຄັບ. ເປັນບາງມື້ບໍ? ຄັບ. ບໍ່ແມ່ນຕາສິນເດ້ ຕາສິນເອົາຊຸມື້ ສັກມາແຍງແວ່ນນັ້ນເນາະ ພວກເປດ. ກຸຍໂຕຍໃສ່ ເອີຍ ສ້າງວ່າຢາກອາຍແທ້ ແມ່ນບໍ່ລະ? ຫຼາຍຢ່າງຄືຫຍັງນີ້ເດ້. ນີ້ແຫຼະ ນີ້ແຫຼະຂໍ້ວັດປະຕິບັດກໍເລີຍ ອາຫານທີ່ບໍ່ສົມຄວນຮັບ ຫຼື ມັງສັງ 10 ຢ່າງ ເລີຍ 10 ຢ່າງໄປອີກກໍຍັງມີເດ້. ເພິ່ນບໍ່ໃຫ້ກິນໝາ ຢາກບໍ່ລະ? ເພິ່ນບໍ່ຫ້າມຄົນດອກ ເພິ່ນຫ້າມພະ. ໝູ່ເຫຼົ່າພິກສຸສົງເພິ່ນຫ້າມ ກິນຖະແມ ຍ່າງເຂົ້າໄປໃນບ້ານ ມັນບໍ່ຫອນກັນເຕັມໂລດ ມັນໄດ້ກິ່ນໝາຄືກັນ ໝາຄືກັນ. ຈັ່ງຊັ້ນແຫຼ້ວ ແຕ່ກີ້ມັນມີໝາປ່າໝາໃນ ມັນໝາໃຫຍ່ ຈັກວ່າ ກິນເຂົ້າໄປແລ້ວ ມັນໄດ້ກິ່ນມັນ ມັນກໍເຂົ້າໃຈວ່າເປັນສັດຕູ ມັນກໍເຂົ້າມາລຸມທຳລາຍ ແລະ ກັດ. ເສືອກໍເໝືອນກັນ ຊ້າງກໍເໝືອນກັນ ໝີ ເສືອເຫຼື້ອງ ເສືອໂຫງ ເສືອດາວ ເນື້ອມະນຸດ ເນື້ອງູ ເຫັນບໍ່ນີ້? ຈັ່ງຊີ້ເພິ່ນບໍ່ໃຫ້ສັນ ວ່າຊັ້ນແຫຼະ. ຊີ້ ບາດນີ້ເນື້ອທີ່ຮັບໄມ່ໄດ້ ສັນໄມ່ໄດ້ອີກ ແມ່ນຫຍັງເອົາ? ຮູ້ວ່າເຂົາຂ້າມາເພື່ອຕົນ ນີ້ ເຫັນບໍ່ນີ້? ໄກ່ ດຽວອື່ນຊິແກງໄກ່ເປັນສັງຫັນເດີນີ້ ຢ່າໄປຮັບເດ້ ຮູ້ຈັກບໍ່ລະ? ນີ້ໄປສຶກສາໃຫ້ມັນເປັນເດີ. ບາດນີ້ຮູ້ວ່າເຂົາຂ້າມາເພື່ອຕົນອີກ ແລ້ວກໍສົງໄສ ສົງໄສກໍບໍ່ໃຫ້ຮັບເດ້ພວກເຈົ້າ. ສົມມຸດວ່ານີ້ເຂົ້າໄປໃນບ້ານກາງຄືນ ຫຼືໄປບິນທະບາດ ສຽງໄກ່ຮ້ອງອອກ ອອກ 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 ຢູ່ນັ້ນນະ ກັບມາດອກ ມັນບໍ່ແມ່ນໄກ່ໂຕນັ້ນບໍ່ນໍ? ສົງໄສນີ້ຫ້າມຮັບ ເຂົ້າໃຈບໍ່ນີ້? ບາງທີຄືແມ່ນໂຕນັ້ນບໍ່ໂຕ ຖ້າສົງໄສແລ້ວຢຸດເດັດຂາດ ມັນບໍ່ຕາຍດອກ ຖ້າບໍ່ກິນສ່ຳນັ້ນໜຶ່ງເນາະ. ຂະໜາດນັ້ນເດ້ ສົງໄສວ່າເຂົາຂ້າເພື່ອຕົນອີກ ອາຫານໄມ່ບໍລິສຸດອີກ ບໍ່ທຳມະດາບໍ່? ໂອ້ ເຈົ້າລຸ້ນຫຼວງປູ່ໝັ້ນນັ້ນ ເຂົາປູກບັກໂມຢູ່ໃກ້ໆກັນແໝ ບັກໂມເຄືອນີ້ ມັນຂ້າມໄປໄຮ່ທົ່ງນັ້ນ ຜູ້ນັ້ນກໍເຂົ້າໃຈວ່າເປັນຂອງເຈົ້າຂອງເດ້ ຈັກບໍ່ນີ້? ກໍປິດເອົານີ້ ຕັ້ງແຕ່ມັນຢູ່ທີ່ຂອງຜູ້ນີ້ ກໍເຮົາບໍ່ມີຍານ ອັນນັ້ນຍັງວ່າ ຍັງອະລຸ້ມອະລ່ວຍກັນໄດ້ຢູ່ ເຮົາບໍ່ຮູ້ຈັກຄືເພິ່ນ ເພິ່ນວ່າອາຫານບໍ່ບໍລິສຸດ ບໍ່ເຂົ້າໃຈແລ້ວຄົນເນາະ ບໍ່ບໍລິສຸດແນວໃດ? ບັກໂມກໍບັກໂມຜົມເດ້ ຜົມບໍ່ໄດ້ໄປລັກໃຜມາເດ້ ມຶງໄປເບິ່ງດີໆເດີ ນີ້ເພິ່ນບໍ່ຮັບ ເຫັນບໍ່? ນຳໄປເບິ່ງຮອດຂວດມັນອີ່ຫຼີແໝ. ເອົ້າ ແມ່ນ ກູເອົາຢູ່ຂອງອັນເຈົ້າຂອງທີ່ນີ້ ກູບໍ່ໄດ້ເອົາໃນທີ່ກູນັ້ນ ຂະໜາດນັ້ນເດ້ ຂະໜາດແກງໄກ່ບາດນີ້ ຫຼວງປູ່ຝັນ ອັນນີ້ ຫຼວງປູ່ຝັນ ກໍອຸປະຖາກເພິ່ນດີໆນີ້ແຫຼະ ເພິ່ນບໍ່ຮູ້ວ່າຂ້າໄກ່ມາເພື່ອເພິ່ນ ບໍ່ຂ້າເພື່ອເພິ່ນ ແຕ່ວ່າເພິ່ນກໍໄປຮູ້ຕົງ ມຶງໄປເອົາໝາກຂາມຜູ້ໃດມາໃສ່ ນັ້ນ ມຶງຮູ້ນັ້ນນະ ເອົາໝາກຂາມໃຜມາໃສ່ຕົ້ມໄກ່ນີ້ ເອົາຫົວຕະໄຄໃຜ ເອົາຂີງໄຄໃຜ ເອົາອັນຂ່າໃຜ ກໍເອົາຂອງຫຼານຜົມນັ້ນແຫຼະ ວ່າຊັ້ນ ມຶງຂໍເຂົາຢູ່ບໍ່? ປາດໂທ້ ປານນັ້ນພຸ້ນເດ້ ວ່າທຳມະດາເດ້. ນັ້ນແຫຼະເຂົາເອີ້ນວ່າບໍລິສຸດ ກູບໍ່ຮັບ ວ່າຊັ້ນ ສູດໄປເອົາໄປສະແຕັກເອງວ່າຊະ. ນີ້ຂະໜາດນັ້ນເດ້ ເອົາ ຂະໜາດເພິ່ນເປັນພະອະລະຫັນດອກ ເພິ່ນຍັງບໍ່ຮັບນີ້ ພາສາເຮົາອີ່ຫຍັງ ບໍ່ໄດ້ເປັນຫຍັງເນາະ. ນັ້ນແຫຼະ ມັນແມ່ນຂອງງ່າຍ ເນື້ອດິບກໍບໍ່ໃຫ້ກິນອີກ ເຫັນບໍ່ລະ? ຕ້ອງທຳໃຫ້ສຸກກ່ອນ. ປາແດກກໍຕ້ອງໄປເຮັດມັນສຸກ ຂົ້ວຊະກ່ອນ ຫຼືຕົ້ມໃຫ້ມັນສຸກກ່ອນຕົວະ ປາແດກກໍດີ. ຊິໄປເສີນຫຍັງ ກິນກ້ອຍກຸ້ງ ກິນກ້ອຍປາຊິວ ຫຼືໄປກ້ອຍປານຳນາ ຊິໄປວ່າອີ່ຫຍັງ ພວກເອີຍ ກິນເຂົ້າປ່າເດີເຮົາ ຜີບ້າບໍ? ຈັ່ງຊັ້ນແຫຼ້ວ ໂຄດແມ່ມຶງນີ້. ພຸ້ນພາກັນໄປສາປານຳກັນພຸ້ນ ນີ້ທຳມະດາບໍ? ໂອ້ຍ ທຳມະດາ. ນັ້ນແຫຼະມັນເສື່ອມ ເສື່ອມເພາະວ່າບໍ່ສຶກສາພະວິໄນ. ບໍ່ຊັ້ນເຮົາຊິເນັ້ນຢ້ຳບໍ? ພິກສຸນັກບວດທັງຫຼາຍບວດເຂົ້າມາແລ້ວ ຕ້ອງສຶກສາພະວິໄນເດ້. ອະລິຍະວິໄນ ສະບັບລວບລວມຈາກພະໄຕປິດົກ ຮູ້ຈັກບໍ່? ເອົາສະບັບນີ້ ໃຫ້ສະບັບນີ້ ມັນມີເນີຍຍະຫຼາຍອັນຫຼາຍຢ່າງ ນັ້ນແຫຼະ. ໃຫ້ສຶກສາພະວິໄນ ພະວິໄນຊິເປັນຜູ້ຮັກສານັກບວດ ນັກບວດຈະຕ້ອງຮັກສາພະວິໄນ. ມັນມີອັນໃດຄວນ ອັນໃດບໍ່ຄວນຢູ່ໃນຫັ້ນຢູ່ເດ້. ບໍ່ແມ່ນວ່າໄປເອົາຍອດ ຫຼື ປະສົບການທີ່ພະອະລິຍະເຈົ້າຜູ້ເພິ່ນຜ່ານມາແລ້ວມາເວົ້າ ເວົ້າປານພະອະລະຫັນ ມັນບໍ່ແມ່ນແບບນັ້ນ. ອັນນັ້ນເປັນສຳນວນໂວຫານຂອງເພິ່ນແລ້ວ ບໍ່ແມ່ນໄປດຶງຂອງເພິ່ນມາ ຫຼືວ່າໄປເອົາກິລິຍາມາລະຍາດຂອງເພິ່ນມາໃຊ້. ຜູ້ພົ້ນເພິ່ນແລ້ວ ເພິ່ນກໍ ບາງທີເພິ່ນກໍສອນຄົນແບບໜຶ່ງ ກໍເຮັດອີກແບບໜຶ່ງ. ເປັນໄປຕາມອຸປະນິໄສ ເພິ່ນຊິແກ້ເຜັດຜູ້ນັ້ນ ເພິ່ນກໍວ່າໄປເລີຍກໍມີ. ຄືຈັ່ງເຮົາອ່ານໃນໜັງສືຫຼວງປູ່ຕື້ນັ້ນ ຕັ້ງແຕ່ ໂອ້ຍ ອີ່ສັນຟັງທຳ ຫຼວງປູ່ແລ້ວ ອີ່ສັນປ່ອຍວາງໝົດແລ້ວເຈົ້າຂ້າ ອີ່ສັນໄມ່ເອົາອະໄລແລ້ວເຈົ້າຂ້າ ນະ ຄ້ານເຂົ້າໄປກາບເພິ່ນວ່າ ໂອ້ ໄມ່ເອົາແລ້ວເຫຼີ ອີ່ຫ່າມຶງ ວ່າຊັ້ນ ເພິ່ນວ່າ ເຫຼີ ອີ່ຫ່າມຶງ ວ່າຊັ້ນ ນະ ທຳໄມຫຼວງປູ່ພູດກັບໜູຢ່າງນີ້ ນັ້ນ ເຫັນບໍ່ລະ? ແຕ່ວ່າປ່ອຍວາງ ປ່ອຍວາງຫາແມ່ມຶງບໍ ລູກສອງຄົນຫາກັນນ້ອຍໆໜຶ່ງ ຈັ່ງຊັ້ນແຫຼ້ວ ຖ້າເພິ່ນວ່າອີ່ຫ່າ ກໍຊິມາອີ່ຫ່ານຳເພິ່ນບໍ ແມ່ນບໍ່ຊັ້ນ? ມັນບໍ່ແມ່ນເດ້ ມັນຄົນລະຢ່າງກັນຢູ່. ນີ້ເອົາແບບຫຼວງປູ່ເຈ້ຍ. ນັ້ນແຫຼ້ວ ເພິ່ນໃຫ້ເວົ້າຕົງໆ ບາດນີ້ ມັນຈະມີອະໄລຢູ່ຫັ້ນແຫຼ້ວ ມີແຕ່ການຫຼົນໆ ຢາກວ່າ ມັນຫຍຸ້ງຍາກແຕ່ອັນດຽວນັ້ນແຫຼະ ຢູ່ຫັ້ນແຫຼ້ວ. ຊິໄປລອກລຽນກິລິຍາ ຫຼື ຄຳເວົ້າເພິ່ນມາບໍ່ໄດ້ ເພິ່ນເປັນຂອງເພິ່ນແບບນັ້ນ ມັນຄົນລະຢ່າງກັນ. ຈັ່ງວ່າຫຼາຍໆຄົນອ່ານໜັງສືມາແລ້ວນີ້ ໂອ້ຍ ຕ້ອງແບບນັ້ນ ຕ້ອງແບບນີ້ເດ້ ບໍ່ຄິດຊິບວດ. ບາງຄົນກໍເອົາມາຕຳໜິຜູ້ເພິ່ນບວດນັ້ນແຫຼະ ເອົາມາຕຳໜິຜູ້ເພິ່ນບວດ. ຫຸ້ຍ ມັນຫຼາຍຢ່າງກະດໍເນາະ. ໄປເຮັດກະຕຸດຂອງຂັງ ເຮັດເສກນ້ຳມົນ ປຸກເລກ ປຸກ ຫຼືວ່າສັກ ເຮັດມີດຂາຍ ຕີມີດຕີພ້າຂາຍ ມື້ນັ້ນເນາະ ເຫັນບໍ່ຊັ້ນ? ແນ່ ມັນບໍ່ໄດ້ມີເດ້. ເພິ່ນກໍຍັງວ່າບໍ່ໃຫ້ຊື້ຂາຍແລກປ່ຽນ ເດຍລະສານວິຊາ ແປວ່າຊື້ຂາຍແລກປ່ຽນມື້ນີ້ແຫຼະ. ໄປດູໝໍ ໄປເບິ່ງເລີກງາມຍາມດີ ຜິດທັງເບິດ ແລະ ແຕ່ງແກ້ສະເດາະເຄາະແບບໂລກໆ ບໍ່ແມ່ນ. ຖ້າຄົນຊິເຮັດກໍເຮັດໄປ ນັ້ນເປັນອາຊີບເຂົາ ເຈົ້າຂອງບໍ່ໄດ້ມີອາຊີບຫຍັງອີກແລ້ວ. ທຸລະໃນພຸດທະສາສະໜາມີສອງ ຄັນທາທຸລະ ສຶກສາພະວິໄນພະທຳ ວິປັດສະນາທຸລະ ທຳໃຫ້ແຈ້ງຊຶ່ງພະນິບພານ ມີສອງອັນເທົ່ານີ້ ແລ້ວກໍເຮັດໄປຕົວະ. ຂໍ້ວັດປະຕິບັດໃນທຸດົງຄະວັດກໍ 13 ຂໍ້ ມັນກໍມີຢູ່ແລ້ວ. ໂອ້ຍ ຫຼາຍໂພດ ເວົ້າບໍ່ເບິດດອກ ມັນຫຼາຍ. ອັນໃດເຮົາຈື່ບໍ່ໄດ້ ເຮົາເປີດໜັງສືເອົາໂລດ. ຂອງເຮົາພົກຢູ່ ເປີດເອົາເລີຍ ອັນພໍໄດ້ກໍໄດ້ ແລ້ວ ແຕ່ກໍຕ້ອງລົງອຸໂບສົດຖະສິນນັ້ນນະ ໄປຟັງພະປາຕິໂມກນັ້ນນະ ທຸກເຄິ່ງເດືອນຢູ່ແລ້ວ ຈັ່ງຊີ້ ໄປທຳການປະຊຸມສົງເພື່ອເກີດຄວາມສະໝັກສະໝານສາມັກຄີ ເພາະພະວິໄນເພິ່ນເອົາລົງໄວ້ເພື່ອໃຫ້ເປັນທີ່ຢູ່ໃຫ້ຄວາມສະຫງົບ ແລະ ໃຫ້ຄວາມສະບາຍແກ່ໝູ່ພິກສຸ ເອົາເປັນພະວິໄນປ້ອງກັນໄວ້. ຖ້າຄົນທຳເໝືອນກັນມັນໄມ່ທະເລາະກັນ ທຳໄມ່ເໝືອນກັນຕ່າງຫາກມັນຈຶ່ງທະເລາະກັນ ແມ່ນບໍ່ຊັ້ນ? ເໝືອນກັນກັບກົດໝາຍນັ້ນແຫຼະ ກົດໝາຍເພິ່ນເຮັດໄວ້ເພື່ອໃຫ້ຄົນປະຕິບັດຕາມແນວດຽວກັນ ບໍ່ໃຫ້ຜິດພາດຈາກນີ້. ຖ້າຜິດພາດຈາກນີ້ແລ້ວມັນກໍທະເລາະກັນ ຂ້າກັນ. ວິໄນຂອງໝູ່ພິກສຸສົງກໍເໝືອນກັນ. ໂອ້ຍ ຫຼາຍກະດໍ້. ແລ້ວມັງສັງ 10 ຢ່າງ ເລີຍ 10 ຢ່າງໄປອີກ ກໍຄືນີ້ແຫຼະ ເນື້ອດິບກໍບໍ່ໃຫ້ສັນ ເຫັນບໍ່ລະ? ຕ້ອງທຳໃຫ້ສຸກກ່ອນ. ຮູ້ວ່າເຂົາຂ້າເພື່ອຕົນກໍບໍ່ໃຫ້ຮັບອີກ ຫຼືວ່າສົງໄສ ຜູ້ໃດທຳມະດາບໍ່ ຊິໄປວ່າຫຍັງ ລາບປາດຸກເດີ ມື້ອື່ນໄປກິນເຂົ້າປ່ານຳຈັ່ງຊີ້ ມັນບໍ່ແມ່ນເລີຍ. ຈັ່ງຊັ້ນແຫຼ້ວ ເຍອະແຍະ ສະໄໝຊຸມື້ນີ້ ສາປານຳກັນເນາະ ຕຶກແຫເອົາເອງ ໃສ່ເບັດເອົາເອງ ມີເບິດເອົາໂລດ. ນັ້ນແຫຼ້ວ ບາດນີ້ມັນຊິເຂົ້າກັນກັບເຮົາໄດ້ຕິ ແມ່ນບໍ່ລະ? ເຮົາຮັກສາຂໍ້ວັດນີ້ ເປັນຫຍັງເຮົາຄືເນັ້ນຢ້ຳແທ້? ພຸ້ນ ເຮົາເຫັນບຸນຄຸນຂອງພະພຸດທະເຈົ້າພຸ້ນ ສະຫຼະຕົວເອງມາແຕ່ລະພົບແຕ່ລະຊາດ ກວ່າຊິມາເກີດເປັນພຸດທະສາສະໜາຂຶ້ນມາໄດ້ ເອົາຊີວິດແລກໆໆໆ ເຈົ້າຂອງຊິມາເຮັດຫຼິ້ນເຮັດຫົວຕິ ເຮັດເອົານະລົກບໍ ຈັ່ງຊັ້ນຕົວະ. ນັ້ນແຫຼ້ວ ຖ້າບໍ່ມີເພິ່ນມັນຊິມີຫົນທາງໄປນິບພານໄດ້ບໍ? ເມື່ອມີການເກີດກໍມີການບໍ່ເກີດ ແຕ່ຜູ້ໃດເປັນຜູ້ຄົ້ນພົບ? ກໍພະພຸດທະເຈົ້າ. ກໍເພາະວ່າຕ້ອງມີພະວິໄນນີ້ແຫຼະ ເປັນເຄື່ອງໃຫ້ຢູ່ດ້ວຍຄວາມສະຫງົບຜາສຸກ ເປັນອັນໜຶ່ງອັນດຽວກັນ ບໍ່ໃຫ້ເກີດຄວາມແຕກແຍກສາມັກຄີກັນ ບໍ່ໃຫ້ຂັດແຍ່ງກັນ ເພາະວ່າຮູ້ສິ່ງດຽວກັນແລ້ວບໍ່ຂັດແຍ່ງກັນເດ້. ຖ້າມັນບໍ່ຮູ້ສິ່ງດຽວກັນ ມັນຈັ່ງຂັດເດ້. ບໍ່ໄດ້ໄປຫາເລີກງາມຍາມດີໃຫ້ຄົນໄປທຳງານຄ້າຂາຍ ບໍ່ແມ່ນໃຫ້ໄປຫາເລີກງາມຍາມດີໃຫ້ຄົນແຕ່ງງານເດ້ ຜິດເບິດເດ້. ບໍ່ແມ່ນໄປຊັກຈູງບ້ານນັ້ນບ້ານນີ້ໃຫ້ເອົາກັນເດ້ ນັ້ນຜິດເບິດເດ້. ບໍ່ແມ່ນວ່າໄປເຮັດກະຕຸດຂອງຂັງໜັງໜຽວ ບໍ່ໄດ້ແມ່ນວ່າຊິໄປເຮັດອີ່ຫຍັງລະ ພະຍານົງພະຍານາກອີ່ຫຍັງມາປັ້ນງູປັ້ນເທບເທີບມາແມ່ງໄປທາງໃດແດ່ ເນຍ. ນັ້ນແຫຼະຄວາມເສື່ອມຫັ້ນນະ ກໍເສື່ອມມາຈາກບຸກຄົນ ບຸກຄົນພາເສື່ອມ ເພາະຄົນມັນເຊື່ອ ພະ ຄົນມັນຂີ້ຄ້ານ ຄົນມັນບໍ່ຢາກມີຄວາມພຽນດ້ວຍຕົນເອງ ເພິ່ນຈຶ່ງຫ້າມບໍ່ໃຫ້ເຮັດອິດທິປາຕິຫານ. ພຸ້ນ ເພິ່ນຫ້າມມາແຕ່ພະອະລະຫັນຈິງໆ ທຳໄດ້ເຮັດນັ້ນນະ ພະປິນໂທນ ພະລັດຖະວາຊະນັ້ນ ກໍຍັງຖືກປັບ ເຫັນບໍ່? ປັບອາບັດພະອະລະຫັນ ເຫັນບໍ່? ຂະໜາດນັ້ນແລ້ວ. ຊຸມື້ນີ້ ໂອ້ຍ ອະພິນິຫານ ມີແຕ່ອະພິນິຫອນນັ້ນຕິ ຫານຫາແມ່ ເວົ້າພາສາຂີ້ຕົວະຄົນ ເອົາອັນນີ້ເດີ ໄປອະທິຖານເອົາ ອັນນີ້ລຸ້ນລວຍໄມ່ເລີກ ລຸ້ນລວຍພັນລ້ານ ແມ່ນວ່າຊັ້ນ ລຸ້ນລຽກຊັບ ມຶງຊິໄປລຽກນຳໃຜດຽວນີ້? ເມດຕາມະຫານິຍົມຊັ້ນ ມຶງຈະໄປຂົ່ມເຫງບັງຄັບເອົາໃຜມາໃຫ້ເມດຕາເນາະ? ນີ້ມັນຜິດກັນບໍ່ຊັ້ນກັບພະພຸດທະເຈົ້າ? ນັ້ນແຫຼ້ວ ພວກຕີມີດຕີພ້າຂາຍມັນຊິມີຢາກຫຍັງ? ເຂົ້າໃຈບໍ່ດຽວນີ້? ມີດໝໍນັ້ນນະ ບໍ່ແມ່ນໝໍຜ່າຕັດເດ້ ມີດໝໍ ມີດໝາອີ່ຫຍັງຫັ້ນນະ ໂອ້ຍ ສາລະພັດແລ້ວເຂົາຊິເຮັດ ປັ້ນພະຍາຄຸດພະຍານາກ ມີຮອດຄາງຄົກ ມີເບິດເອົາໂລດ ເຕົ່າລຽກຊັບກໍມີ. ໂອ້ຍ ຊ້າປານນັ້ນຊິໄປທັນກິນກັບໃຜເນາະ? ແຕ່ກູຊິຕົ້ມກິນ ເຕົ່າເງິນເຕົ່າທອງ ນັ້ນແຫຼະ ເພິ່ນເປັນຫຍັງຄືຫ້າມໄວ້? ຫ້າມບໍ່ໃຫ້ພະປິນໂທນເຮັດ ທີ່ເປັນ ຮຽກວ່າອະທິກຳມິກະບຸກຄົນ ພິກສຸຕົ້ນບັນຍັດເພິ່ນບໍ່ປັບດອກ ແຕ່ວ່າເພິ່ນເປັນສະແດງເປັນບຸກຄົນຂຶ້ນມາ ເພື່ອໃຫ້ຕົວຢ່າງວ່າບໍ່ຖືກ. ຕໍ່ໄປນີ້ຄົນຊິບໍ່ເຊື່ອທຳມະຊາດ ຊິບໍ່ບູຊາທຳມະຊາດ. ຖ້າເກີດວ່າພິກສຸທຳອະພິນິຫານນັ້ນນີ້ ຄົນກໍຊິລໍແຕ່ຄົນຜູ້ດຽວນັ້ນແຫຼະ ລໍ. ສົມມຸດວ່າຂອງຫາຍ ມາຖາມ ອັນນັ້ນຜູ້ຂ້າຫາຍ ເບິ່ງໃຫ້ແດ່ ຕາທິບແມ່ນບໍ່? ຢູ່ຫັ້ນຕົວະ ດີບໍ່ດີ ເອົາ ບັກນັ້ນລັກຂອງມຶງຕົວະນັ້ນ ຄົນຂ້າກັນຊ້ຳ ແມ່ນບໍ່ລະ? ມຶງລະບອກ ເພິ່ນວ່າອີກລະ ນີ້ກໍພະນັ້ນແຫຼະ ຈັກວ່າພະຕາທິບນີ້ແຫຼະ ຫູທິບນີ້ແຫຼະ ເຂົາເວົ້າກັນວ່າຈັ່ງໃດ? ສົ່ງຫູໄປຟັງ ໂອ້ຍ ເຂົາເວົ້າຈັ່ງຊັ້ນຈັ່ງຊີ້ ກໍໄປຂ້າກັນຊ້ຳ. ບັດນີ້ເຂົາມາຮູ້ວ່າເຈົ້າຂອງຖືກຂ້າຊ້ຳກໍມີເດ້ລະ ທຳມະດາບໍ່? ແລ້ວເພິ່ນຈຶ່ງຫ້າມໄວ້ບໍ່ໃຫ້ເຮັດ. ຄົນຊິບໍ່ມີຄວາມພຽນ ຄົນຊິບໍ່ເຊື່ອຫຼັກທຳ ຄືຄວາມຈິງໂດຍທຳມະຊາດ. ເກີດອີ່ຫຍັງຂຶ້ນ? ເອົ້າ ມັນເຮັດໄດ້ອີ່ຫຼີເດ້ ອັນຖ້າຊິວ່າເຮັດໃຫ້ຄົນຫາຍເຈັບຫາຍປ່ວຍໄດ້ ເຮັດໄດ້ເດ້. ຈັ່ງຊັ້ນແລ້ວ ແຕ່ເພິ່ນບໍ່ເຮັດ. ຂະໜາດພະພຸດທະເຈົ້າເອງຍັງບໍ່ເຮັດໃຫ້ເຈົ້າຂອງເອງ ທັງໆທີ່ເຮັດໄດ້. ເວລາພະເຂົ້າສະມາບັດບາງທີ ເພາະຮັກສາຕົວເອງເດ້ ແຕ່ພະພຸດທະເຈົ້າບໍ່ຍອມ. ແຕ່ວ່າຖ້າມີ ເພິ່ນບໍ່ເຮັດ ເຫັນບໍ່ນີ້? ຖືກຜ່າທີ່ຫຼັງເທົ້າຈັ່ງຊີ້ ຫຼືວ່າເພິ່ນເຈັບຫົວເປັນປະຈຳ ເຈັບຫຼັງເປັນປະຈຳຈັ່ງຊີ້ ເພິ່ນເຮັດກໍໄດ້ ແຕ່ວ່າເພິ່ນບໍ່ເຮັດ. ເພາະວ່າຫຍັງ? ເພິ່ນເປັນຕົວຢ່າງໄວ້ໃຫ້ຜູ້ຄົນບູຊາທຳມະຊາດ ຍິນດີກະທຳຕາມ ຫຼືຍອມຮັບຄວາມຈິງ. ຊຸມື້ນີ້ມີແຕ່ອະພິນິຫອນເບິດນັ້ນແຫຼະ. ລຸ້ນລວຍບໍ່ເລີກ. ເອົ້າ ຖ້າມຶງທຳງານ ມຶງບໍ່ທຳງານ ມຶງຊິໄປເອົາຫຍັງມາລວຍດຽວນີ້ເນາະ? ລຸ້ນພັນລ້ານ. ໂອ້ຍ ໂພດພໍ່ໂພດແມ່ ວ່າໄປຫາແມ່ມຶງບໍ? ຈັ່ງຊີ້ແຫຼະ ມັນເສື່ອມ ເຫັນບໍ່ນີ້? ເຂົາຕົວະຂາຍຂອງ ແມ່ນບໍ່ລະ? ຖ້າມັນລວຍອີ່ຫຼີ ມັນຊິມາຂາຍໃຫ້ພວກເຈົ້າບໍ່? ພວກເປັນບ້າເອົາກໍເລີຍເນາະ. ແຕ່ມັນລວຍອີ່ຫຼີນັ້ນນະ ມີແຕ່ທຳງານທັງເບິດນັ້ນແຫຼະ ຂະຫຍັນ ຊື່ສັດ ປະຢັດ ອົດທົນ ຢ່າຄົບຄົນພານ ແລະຈະເປັນພານເສຍເອງຢູ່. ແຕ່ແບບນີ້ແລ້ວ ຈັກວ່າລະ ຈັ່ງຊັ້ນຕົວະ ບໍ່ແມ່ນວ່າຈະໄປເອົາລຸ້ນນັ້ນເອົາລຸ້ນນີ້ ພະເຈົ້າທັນໃຈມາແຕ່ທາງໃດ ມີແຕ່ຢາທຳໃຈຕິເນາະ. ຖ້າປວດຫົວກໍກິນຢາໄວ້ ຈັ່ງຊັ້ນແຫຼ້ວ ມັນຫຼາຍຢ່າງຢູ່ດອກທີ່ເຮົາເຫັນໆຢູ່ນີ້. ນັ້ນແຫຼະ ຄວາມເສື່ອມ ເສື່ອມມາຈາກພວກເຮັດຈັ່ງຊີ້ແຫຼະ. ຄົນມັນເຊື່ອໝູ່ພິກສຸນັກບວດຫຼາຍກວ່າເດ້. ແຕ່ຄົນທຳມະດາບໍ່ທັນໄດ້ປານໃດ ແຕ່ພວກນີ້ບວດເວົ້າຫຍັງຂຶ້ນມັນຢາກເຊື່ອໂລດເດ້. ຍິ່ງພວກເຖົ້າໆນັ້ນລະ ເປັນຕາເຊື່ອເນາະ. ຄາງບຳງັບໆ ງັບໆໄປລະ ໂອ້ຍ ໄປຍົກມືຍົກຕີນໃສ່ເຂົາ ໃຫ້ເຂົາທຳທ່າໃບ້ຫວຍ. ແມ່ນແລ້ວ ຄົນເປັນໝື່ນ ທັງຄົນເປັນບ້າຢູ່ແລ້ວ ຖືກສອງຄົນ ອຸ້ຍ ດັງຂະໜາດ ຈັ່ງຊັ້ນແລ້ວ ເສື່ອມບໍ່ລະ? ນັ້ນແຫຼະ ຄົນເລີຍບໍ່ບູຊາຄວາມຈິງ ໝາຍເຖິງບໍ່ຍອມທຳຕາມຄວາມຈິງ ບໍ່ຍອມຮັບຄວາມຈິງ ເອົາຄວາມຫຼອກລວງມາປົກປິດປິດບັງ. ເລີຍໄປກັ້ນທຳຄວາມຈິງທີ່ເຈົ້າຂອງຊິບັນລຸ ທີ່ເຈົ້າຂອງຊິຮູ້ໄດ້ເຫັນໄດ້ເດ້. ພຸດທະເຈົ້າເຮັດໄດ້ ແຕ່ວ່າເພິ່ນບໍ່ເຮັດ. ຖ້າເພິ່ນຊິແກ້ບັນຫາຄວາມຍາກຈົນໃຫ້ຄົນ ທອງເພິ່ນສີ່ຂຸມພູ້ນ ແມ່ນບໍ່ລະ? ໂອ້ຍ ຈັກຊິຖາມໃຜແລ້ວ ຮອດບໍ່ຮູ້ຈັກ. ຂຸມທອງທັງສີ່ ຢ່າງລະເລິກ ເລິກກິໂລ ກວ້າງກິໂລເດ້. ຫັກບໍ່ເບິດເປັນອີກ. ແຕ່ເພິ່ນຊິແກ້ບັນຫາຄວາມຍາກຈົນ ເພິ່ນກໍບອກຄົນໄປເອົາທອງຫັ້ນຕົວະ. ຖ້າເພິ່ນຊິເຮັດໃຫ້ຄົນບໍ່ເຈັບບໍ່ປ່ວຍ ເພິ່ນກໍເປົ່າພຽງໃສ່ຊັ້ນຕົວະ. ອັນນີ້ເພິ່ນບໍ່ເຮັດ. ຈັ່ງຊັ້ນແລ້ວ ນັ້ນແຫຼະ ຖ້າຫູທິບຕາທິບ ມັນກໍຄົນກໍຂ້າກັນຕາຍອີ່ຫຼີນີ້ແຫຼະ ລອງເບິ່ງແໝ. ເອົາ ລອງຄິດເບິ່ງດີໆ. ໂອ້ຍ ຜູ້ນັ້ນລັກຂອງມຶງຕົວະ ໄປເອົາແໝ. ນັ້ນ ເພິ່ນກໍເລີຍວ່າ ດູກ່ອນພິກສຸທັງຫຼາຍ ພວກເທີຢ່າຊອບປະມາດໃນການບຸກຄົນ ເພາະທ່ານທຳການປະມາດໃນການບຸກຄົນ ຈະທຳໃຫ້ພວກເທີທັງຫຼາຍເດືອດຮ້ອນເມື່ອພາຍຫຼັງ. ເອົາແມ້ແຕ່ມຶງໄດ້ຢູ່ໄດ້ເຊົາຊະວະເນາະ ບໍ່ຕ້ອງໄປເດີນດ່ານຫຍັງໃຜກໍໄດ້ດອກ ຫໍເທື່ອໜຶ່ງເທົ່ານັ້ນແຫຼະ ມຶງເອີຍ ເນາະ ຕາສິນ. ເພິ່ນຫ້າມພິກສຸ ແຕ່ວ່າເພິ່ນບໍ່ຫ້າມເນນ ເນນກູກໍກຸມຢູ່ວ່າຊັ້ນ ພໍແຕ່ໂຍກຈິກຈັກຈິກຈັກຊິຂຶ້ນ ຕົກໃຈກ່ອນ. ໂອ້ຍເນາະ ເຮັດກູຈັກສອງເທື່ອກໍເອົາດອກນາ. ມັນກໍຫ້າມເບິດນັ້ນແຫຼະ ທີ່ຈິງຫັ້ນນະ ລອຍເຮັດເອົາ ເຮັດໄປຄົນເຫັນເອົາ. ຈັກຊິເຮັດໄປຫຍັງເດ້ ເຮັດໄປຄົນເຫັນເນາະ ແຕ່ບໍ່ໂຊແໝ ແມ່ນບໍ່ຕາສິນ? ຢ່າລືມເດ້ ລອງມີຜູ້ໃດຜູ້ໜຶ່ງເຫາະເຫີນເດີນອາກາດໄດ້ຈັກມື້ໜຶ່ງສອງມື້ເທົ່ານັ້ນ ວັດອື່ນບໍ່ໄດ້ກິນເຂົ້າເນາະ. ເບິ່ມ ເບິ່ມມາເປັນບ້ານຳອັນນີ້ເດ້ ຄົນກໍເລີຍ. ຫັ້ນແຫຼະ ວ່າພາກັນຄິດເບິ່ງດີໆເດີ. ໂດຍພະສົງທີ່ເພິ່ນຮຽກວ່າເລີດທາງລິດທາງເດດ ເອຕະທັກຄະ ຄືພະໂມກຄັນລາ ວ່າມີລິດເດດຫຼາຍເນາະ ເພິ່ນຄືຖືກຂ້າຕາຍ. ນີ້ແໝ ທຳມະຊາດມັນເປັນຂອງມັນແບບນັ້ນຢູ່ແລ້ວແໝ ຊັ້ນຕົວະ. ເພິ່ນເກັ່ງທີໜຶ່ງຕົວະ ເພິ່ນກໍຍັງຕາຍຢູ່ ພະພຸດທະເຈົ້າກໍດີ. ແລ້ວຢ່າໄປສົນໃຈນຳໃນ ໃຫ້ເຮົາຍອມຮັບຄວາມເປັນຈິງຊະ. ຄວາມຈິງຄືເກີດມາຕາຍ ທຸກຄົນມີອະນາຄົດດຽວກັນ ຕາຍສະເໝີກັນເບິດ. ແລ້ວທຸກຄົນທຸກເພາະວ່າຄວາມຢາກຂອງເຈົ້າຂອງເອງນັ້ນແຫຼະ. ນັ້ນແລ້ວ ໃຫ້ເຫັນ ໃຫ້ຟັງອະລິຍະສັດສີ່ມັນເຂົ້າໃຈ ຄວາມຈິງອັນປະເສີດສີ່ຢ່າງ. ການເກີດເປັນທຸກ ແກ່ເປັນທຸກ ເຈັບໄຂ້ໄດ້ປ່ວຍໄມ່ສະບາຍເປັນທຸກ ຢາກໄດ້ສິ່ງໃດສິ່ງໜຶ່ງແລ້ວໄມ່ໄດ້ດັ່ງໃຈ ສິ່ງນັ້ນກໍເປັນທຸກ ຄວາມພລັດພາກຈາກສິ່ງທີ່ຮັກກໍເປັນທຸກ ນີ້ແໝ ຄວາມຕາຍເປັນທຸກ ແມ່ນບໍ່ລະ? ບໍ່ມີໃຜຢາກຕາຍເດ້ຢູ່ນີ້ ແຕ່ເຈົ້າກໍຕ້ອງຕາຍ ບໍ່ເຫຼືອ ມີແຕ່ເຮົານີ້ແຫຼະຢາກຕາຍ. ນັ້ນແຫຼະ ສາເຫດແຫ່ງຄວາມທຸກຄືຫຍັງລະ? ຄວາມຢາກ ເຫັນບໍ່? ຕັນຫາ ແລະ ອຸປາທານ. ຖ້າເບິດຕັນຫາ ແລະ ອຸປາທານ ກໍຮຽກວ່າດັບທຸກ ທຸກດັບໄປ ຫຼື ຄືນິໂຣດ. ແຕ່ວ່າຖ້າມັນບໍ່ດັບໄດ້ ກໍຕ້ອງມີຫົນທາງແຫ່ງການດັບທຸກ ເລີຍເອີ້ນວ່າມັກມີອົງແປດ ສຳມາທິດຖິ ສຳມາກັບໂປ ວາຈາກັມມັນໂຕ ອາຊີໂວ ວາຍາໂມ ສະຕິ ແລະ ສະມາທິ ນີ້ຕ່າງຫາກ ມີຄວາມເຫັນຖືກຕ້ອງຕາມຄວາມເປັນຈິງ ຈຶ່ງຮຽກວ່າສຳມາທິດຖິ. ທິດຖິແປວ່າຄວາມເຫັນ ມີຄວາມເຫັນຖືກຕ້ອງຕາມຄວາມເປັນຈິງ ເຫັນຢ່າງຂໍ້ແລກ ເຫັນວ່າເກີດມາແກ່ມາເຈັບມາປ່ວຍມາຕາຍ ເຫັນວ່າເກີດມາພລັດພາກຈາກສິ່ງທີ່ຮັກ ສິ່ງໃດບໍ່ໄດ້ດັ່ງໃຈ ສິ່ງນັ້ນເປັນທຸກ ກໍຢຸດຄວາມສະແຫວງຫາໃນຄວາມໄດ້ດີມີເປັນ ໂດຍການຢຸດຄິດ ແນ່ ມັນກໍດັບທຸກກັນຕົວະ ເປັນນິໂຣດແລ້ວຕົວະ ຊົ່ວຂະນະໄດ້ ແຕ່ເຮັດຈັ່ງໃດກູໄດ້ຕະຫຼອດແນວ. ອ້າວ ໃນເມື່ອມັນຍາກກໍຄ່ອຍໆເດີນໄປຕາມມັກມີອົງແປດນັ້ນແຫຼະ. ໄດ້ແປອີກພໍແຮງຢູ່ເດ້ນີ້ເນາະ ມັນທຳມະດາດອກ. ຖ້າເຮົາຊິເວົ້າແຕ່ບາລີນີ້ ໂອ້ຍ ແລ້ວຊາດ. ແຕ່ພວກບວດຢູ່ກໍພໍແຮງຢູ່ ຕັ້ງແຕ່ພວກຈົບ ປທ ກໍພໍແຮງຢູ່ເດ້. ມັນບໍ່ໄດ້ແປຕົງ ມັນແປຕົງສັບ ແຕ່ວ່າບໍ່ແປຕົງຕາມຄວາມຮູ້ສຶກຈິງໆເດ້. ເຮົາມັນຢາກທັບສັບເດ້ ເຮົາມັນຢາກທັບສັບເດ້. ບໍ່ໄດ້ເອົາຕົງປານໃດ ເອົາຄວາມຮູ້ສຶກອອກຄຸຍກັນເລີຍ ທີ່ມັນເປັນມາຜ່ານມານັ້ນແຫຼະ. ນັ້ນແຫຼະ ມື້ນີ້ເວົ້າເລື່ອງການບວດ ເປັນສິ່ງທີ່ທຳໄດ້ຍາກເດ້ ບໍ່ທຳມະດາເດ້. ການປະຕິບັດນີ້ຍາກຍິ່ງກວ່າການບວດເຂົ້າໄປອີກພຸ້ນນະ. ແຕ່ວ່າສິ່ງທີ່ເກີດໄດ້ຍາກນະ ພະພຸດທະເຈົ້າ ບັດອັນດັບໜຶ່ງເລີຍ ກວ່າຊິເກີດຂຶ້ນໄດ້. ອັນທີສອງ ຜູ້ປະຕິບັດຕາມ, ອັນທີສາມ ຜູ້ຊົງ ເອົານຳທຳຄຳສອນພະພຸດທະເຈົ້າມາສະແດງ. ມັນບໍ່ແມ່ນເອົາຄຳເວົ້າວ່າງ່າຍໆນີ້ວ່າເອົາທຳຄຳສອນ ບໍ່ແມ່ນໄປຈຳມາເດ້. ເອົາຄວາມຈິງທີ່ຕົວເອງຮູ້ເຫັນມາເດ້ມາເວົ້າ. ນີ້ຈຶ່ງຮຽກວ່າເອົາທຳຄຳສອນ ຈັກວ່າ ກໍອີງຄຳເວົ້າເພິ່ນນັ້ນແຫຼະ. ໂອ້ ຫາຍາກກະດອກ ຈັ່ງຊັ້ນແຫຼ້ວ. ຫາພະອະລະຫັນຫາຍາກກວ່າເພັດນິນຈິນດາອີກເນາະ. ເພັດມັນຊິຍາກຫຍັງ ກໍໄປຫາເບິ່ງໃນຮ້ານເຂົາຕິເນາະ ຕາສິນ. ທອງມັນກໍເຕັມຮ້ານຄ້າເຂົາຢູ່ ໄປເບິ່ງໃສ່ແໝ. ຫາພະອະລະຫັນຫາຢູ່ໃສ ມັນຈັ່ງຊິເຫັນດຽວນີ້ເນາະ. ມີຢູ່ບໍ່ລະ? ຫາໃນຮູດັງເຈົ້າຂອງນັ້ນແຫຼະ. ນັ້ນແຫຼະ ຫຼັກການຝຶກຫັດປະຕິບັດ ເຮົາກໍຫາວິທີງ່າຍໆ ສະຕິປັດຖານສີ່ ລົມຫາຍໃຈ ຢ່າໜີອອກຈາກກາຍ. ລົມຫາຍໃຈກໍຄືກາຍໃນກາຍອັນໜຶ່ງ ແຕ່ຢູ່ໃນລົມຫາຍໃຈໃນກາຍໃນກາຍ ແລະ ເວທະນາໃນເວທະນາກໍເກີດຄວາມຮູ້ສຶກອັນເປັນອຸເບກຂາຂຶ້ນ. ຈິດໃນຈິດກໍຄືສະຕິກຳກັບຈິດ ກຳກັບຄວາມຄິດນີ້ ຢ່າໜີອອກຈາກກາຍ ຢ່າມັນຄິດໜີອອກຈາກຮ່າງກາຍ. ລົມຫາຍໃຈ ເວທະນາ ຈິດ ສິ່ງທັງຫຼາຍທັງປວງຄືທຳ ກໍຮູ້ດອກ ຫັ້ນແຫຼະ. ຊິເວົ້າມັນສຸດເລື່ອງກໍເວົ້າໄດ້ຢູ່ດອກເນາະ. ທຳຄືສິ່ງທັງຫຼາຍທັງປວງນີ້ແຫຼະ ມີຄວາມເກີດຂຶ້ນເປັນທຳມະດາ. ຄົນເກີດເປັນທຳມະດາ ຄົນຕາຍເປັນທຳມະດາ ແຕ່ວ່າສິ່ງທັງຫຼາຍທັງປວງມັນກວ້າງ. ທີ່ຈິງມັນລວມເບິດນັ້ນລະເນາະ. ຕົ້ນໄມ້ກໍເກີດຂຶ້ນມາຕາຍ ຄົນກໍເກີດຂຶ້ນມາຕາຍ. ການພົບກໍຄືການເລີ່ມຈາກ ການເກີດຄືການເລີ່ມຕາຍ. ທຸກຄົນນັ້ນນະ ບໍ່ຈາກກັນເປັນກໍຈາກກັນຕາຍ. ເຈົ້າຊິລວຍ ຫຼື ເຈົ້າຊິຈົນພຽງໃດກໍຊ່າງ ທຸກຄົນຕ້ອງຕາຍ. ບໍ່ຢ້ານຕາຍກໍຕາຍ ຢ້ານຕາຍກໍຕາຍ ບໍ່ຢາກຕາຍກໍຕາຍ ຢາກຕາຍກໍຕາຍ. ນີ້ແໝ ຄິດເບິ່ງໝ່ອງນີ້ແດ່ ວ່າຈັ່ງໃຜກໍດີເນາະ. ເຮັດຈັ່ງໃດພວກເຈົ້າຊິບໍ່ທຸກ? ເມື່ອມີການເກີດກໍຕ້ອງມີການບໍ່ເກີດ. ພວກເຈົ້າເກີດເພາະວ່າຄິດ, ຢຸດຄິດຈຶ່ງບໍ່ເກີດ. ເຂົ້າໃຈບໍ່ລະ? ເອົາ ສະມາທານ.